ကြလာကြသောစာချစ်သူများအားလုံးကိုယ်ကြီးကျမ်းမာခြင်းစိတ်ချမ်းသာခြင်းနဲ့ပြည့်စုံကြပါစေလို့ဆုမွန်ကောင်းတောင်းရင်နှုတ်ခွန်းဆက်တာအပ်ပါတယ်ဒီကနေ့ရှင်နဒီမိသားစုကနေပြီးတော့အလှကြိုတင်ဖွင့်ပွဲအခမ်းအနားမှာစာပေဟောပြောပွဲအနေနဲ့ကျွန်တော်တို့ဖိတ်ကြားလို့လာရောက်ဟောပြောခွင့်ရတဲ့အတွက်ကျေးဇူးအများကြီးတင်ပါတယ်အခုလိုကျွန်တော်တို့အင်တိုင်းအားတိုင်းလာအားပြီးတဲ့အတွက်လည်းကျေးဇူးတင်ပြီးတော့ယင်ခုံရပါတယ်။ဘာဖြစ်လို့လဲဆိုတော့တခါတည်းမှာကျွန်တော်တို့ကစာပေလောကရဲ့လောကဓာတ်နဲ့ကြုံပါတယ်။အနေနဲ့ရရရှောက်ပြီးတော့ဟောတဲ့အခါမှာတခါတလေလည်းကျွန်တော်တို့ကြက်ပွဲသာသာဟောရတာရှိပါတယ်။တခါတလေလည်းခမ်းမကြီးမှာကြဲကြဲလွန့်လွန့်နဲ့လူပေါင်း၄-၅၀၀နဲ့ဟောရတာလည်းရှိပါတယ်။တခါတလေဒီလိုကွင်းမြင်ကြီးမှာလူအများကြီးနဲ့ဟောရတာမျိုးလည်းရှိပါအဲ့တော့ခုလိုကွင်းမြင်ကြီးထဲမှာလူအများကြီးနဲ့ဟောရတဲ့အနေထားမျိုးရောက်တဲ့အခါတခါတော့အခြေအနေလေးတစ်ခုကိုကျွန်တော်သွားပြီးအမှတ်ရဘကိုးတန်းကမြို့နဲ့တမြို့နဲ့ပဲအဲ့တော့ကျွန်တော်တို့က၄ယောက်ကျွန်တော်ရဲ့လက်တွင်သားဆော့ချစ်ကချစ်နိုင်စိတ်ပညာရဲ့တမ်းမြင့်အောင်အဲ့လိုသွားဟောတဲ့အခါမှာကျွန်တော်သိချာမှတ်မိတယ်2005ခုနှစ်ဒီဇင်ဘာ23ရက်နေ့တေးကြတိတိကျကျကိုမှတ်မိတယ်။ဘာဖြစ်လို့ဆိုတော့ကျွန်တော်ကမှအဲ့ဒီကမှတ်မှတ်ရရဖြစ်လွန်အားကြီးလို့အဲ့တော့အဲ့ဒီမှာကျွန်တော်ကနောက်ဆုံးလူဖြစ်။နောက်သူတို့ကလည်းကျွန်တော်တို့စာရေးဆရာတွေလာတော့သူတို့ရဲ့လှုပ်ရှားမှုလေးတွေလည်းပြကြတယ်။ပြကြတော့သူတို့ကစူပေးပွဲတွေဆိုရာတိတာတွေကလှုပ်လိုက်တော့9နိုင်ခွဲမှာသူတို့အစီအစဉ်ရပြီးတယ်။ကျွန်တော်တို့စာရေးဆရာတွေက9နိုင်ခွဲ10နိုင်ထုတ်ကနီးမှအစီအမောတက်ရ။တက်တော့ရှေ့မှာတမ်းမြအောင်ဟိုဆရာချစ်နိုင်ဆရာလက်တွင်သားဆော့ချစ်ပြီးမှကျွန်တော်ဟောอ่ะကျွန်တော်ဟောမဲ့အလှည့်လေးရောက်တော့နိုင်ကြည့်လိုက်တော့12နိုင်နဲ့40ရှိနေ73ရက်နေ့ညဟောမလို့ဆိုတာကျွန်တော်14ရက်နေ့မနေ့ချင်းမဟောရသေးဘူးအဲ့ဒါနဲ့ဟောမဲ့လုပ်ပြီးတော့စင်ပေါ်လက်ကြည့်တော့လူက8ယောက်ပဲကျွန်တော်အဲ့ဒီ8ယောက်ကိုကြည့်တော့လေအဲ့လိုဒီဇင်ဘာစောင်းညကြီးဖြစ်တော့တအားချမ်းတာတအားချမ်းနေတော့ခါလေလူတွေကထိုက်ထိုက်တုံးနေအခုလိုခုံလေးပေါ်မှာသူတို့ကခြေတော်နှစ်ချောင်းတင်ပြီးမေးခိုက်အဲ့ဒါကြည့်ပြီးတော့တနာပါလည်းဦးတော့တနာကြီးဟောမယ်ဆိုပြီးတော့သူတို့ကြည့်ပြီးအချိန်နေမကောင်းတော့ဘူးဆိုပြီးတော့နိုင်ဝဲနဲ့ဟောပြီးကျွန်တော်သိမ့်လိုက်သိမ့်ပြီးတဲ့ခါကျတော့ကျွန်တော်ကယေရှုတင်တာပေါ့သူတို့မရှိကျွန်တော်ဟောလို့မရတော့ဘူးငုတ်တို့ပြန်ရတော့မှအဲ့တော့သူတို့ကကိုယ်စောင့်နားထောင်ပြီးတဲ့အတွက်အရင်ပဲဝင်းတာတာပေါ့အဲ့တော့ကျွန်တော်သူတို့နားသွားပြီးယေရှုတင်ကြောင်ပြောတာကျွန်တော်ဟိုနေနေကြရတဲ့ချမ်းချမ်းစီကြရတဲ့အခုလို့တိခံဆောင်ဆိုင်ပြီးတော့နားထောင်ပြီးတဲ့အတွက်ကျေးဇူးအများကြီးတင်ပါတယ်လို့ပြော။ဟာဗျာတဲ့ဆရာလေးကလည်းမလိုပါဘူးတဲ့။ဒါကျွန်တော်တို့တာဝန်ပါတဲ့။ဟာပြဿနာဘာဖြစ်လို့လဲ။ဟုတ်ဘူးလေတဲ့။ကျွန်တော်တို့ဟာတဲ့ဆရာလေးပြန်မှခုံသိမ်းရမှာတဲ့။ခုံသိမ်းဖို့စောင့်နေတာ။အဲ့တော့ကျွန်တော်တို့ဒီမှာကွင်းမြင်ကြီးမှာလူပိဿအများကြီးနဲ့ပြောရတဲ့ခါကျတော့အားလဲတက်ပါလေလက်ခုတ်တန်တွေကကျွန်တော်တို့အတွက်အားသေးပါပဲအဲ့ဒီလက်ခုတ်တန်လေးတွေကြားလေးလေးကျွန်တော်တို့မှာကျင်းနူးဝန်းသာဖြည့်ပြီးတော့ပေးခြင်းနဲ့စိတ်ဆေဆနာတွေတိုးပွားလေးတွေပါပဲခုနဆရာဦးသိမ့်လည်းဟောပြောသွားတဲ့ခါမှာလိုက်လိုက်လဲလဲအားပေးတန်ကြတော့ကျွန်တော်လည်းနားထောင်ရင်းနဲ့အားတက်လာအဲ့တော့ဒါပေမဲ့လည်းကျွန်တော်တို့မှာဟိုကန့်တတ်ထားတဲ့နိုင်နဲ့အချိန်ကိုတိုင်ပင်လုပ်ပြီးဟောရတဲ့အတွက်ပေါ့နော်ကျွန်တော်တို့အကုန်လုံးတော့ပေးလို့မရသို့တော်လည်းပေးနိုင်တာတွေတော့ကျွန်တော်တို့ပေးဖို့ပေါ့အဲ့တော့ဒါလေးမပေးခင်ပေါ့ကျွန်တော်တခုပြောချင်တာကောင်းတန်နဲ့ပတ်သက်ပြီးကြုံတုံးလေးကျွန်တော်ရှင်းပြရပြရလေးဘာဖြစ်လို့လဲဆိုတော့ဟိုတတင်းသားတွေမှာလွန်ခဲ့တဲ့တလပတ်ဝန်းကျင်လောက်ကကြားလိမ့်မယ်ထင်တယ်သွေးမတူတဲ့ကောင်းတန်တန်ပေါ့နော်ကျွန်တော်မဟုတ်ဘူးနော်အဲ့ဒီအားမျိုးကျွန်တော်ဗမာတပြည်လုံးမှာကျွန်တော်ဟောပြောပွဲတွေလိုက်တိုင်းမလိုက်တိုင်းမှာဂယုဆိုင်ပြီးတော့ကြည့်တဲ့အခါမှာ86မျိုးရှိတယ်စီပွားရေး86မျိုးပထမဆုံးကျွန်တော်တွေ့တာဘာလဲဆိုတော့ကျွန်တော်ရဲ့ဆရာဦးသိမ့်မင်းတို့အခုအုပ်စုပါပဲပေါင်းတယ်ကိုသွားဟောပြောတော့အဲ့ဒီမှာကျွန်တော်တို့ဟောပြောပြီးတော့လက်ဖက်ရည်တိုင်းလေးပါထိုင်တာကားစင်းကဖြတ်သွားဖြတ်လဲကြည့်လိုက်တဲ့အခါကျတော့ကောင်းတတ်အမြန်ရင်နဲ့တော်သေးတဲ့နိဗ္ဗာန်ရင်မဟုတ်လို့တခါလဲကျွန်တော်တို့အဲ့ဘက်ပသိမ်ဘက်ရောက်သွားတဲ့ခါကျတော့
ဒီလိုပဲစာပေဟောပြောပွဲမှာအလှမွေထဲတဲ့လူစီဝါရေးသမားတအုပ်ပေါ့သူကလည်းလာအားပေးတာတော်တော်စာပေပါလေဖတ်ပုံမရဘူးသိပုံလည်းမရအဲ့ဒါနဲ့မိတ်ဆက်ပေးတယ်ဒါကောင်းတန်ပေါ့တဲ့ဟာသိတာပေါ့တဲ့နာမည်ကြီးပဲတဲ့ဟာစိတ်ထဲတမျိုးဖြစ်တာပဲဘယ်လိုသိတာလဲဆိုပါဇက်ကလည်းလှုပ်ခဲ့တာသွားမင်းမိရဟာသိတာပေါ့တဲ့ပဒိန်မြို့မှာနာမည်ကြီးပဲတဲ့ကောင်းတန်ရေးတန်လေ ပဒိန်မဟာရေးတန်တော်တော်နာမည်ကြီးတယ်ဒီကောင်းတန်ထို့တူပဲကျွန်တော်တို့ပျော်ပွဲသွားတဲ့ခါကျတော့ကျွန်တော်ရဲ့လက်တွင်သားဆော့ချစ်ကဦးမဆိုင်ကျွန်တော်တို့ရဲ့စာဖတ်ပိဒတ်တူကကျွန်တော်နှိမ့်လက်စာလက်ဖက်ရည်ပွဲဒီခင်းအခန့်ကျင်တို့ကြွားပါဆိုတော့ကျွန်တော်တို့ကြွားတာပေါ့သွားလဲသွားတော့သူ့ဝိုက်ဖို့မှရေးထားတယ်ကောင်းတန်300 ကျမဆရာစာဖတ်ပြတတ်ပါတဲ့ဆရာကိုဂုံပြတဲ့အနေနဲ့ကျမအချိုရည်ဘူးထုတ်တာလေတဲ့အဲ့ဒီအချိုရည်ဘူးကတပူကို300 ထိမ့်ကြပဲညာဘက်ကမီးအောင်နေထိမ့်နေတာပဲဟာဘာဆိုင်ဖို့လဲမင်းမယုံလာကြည့်တယ်ပြောပါဦးဘာဆိုင်ဖို့ကောင်းတန့်ဘီယာဆိုင်ထို့တူပဲတခါလဲဟိုဘက်မှာကြောက်မျောမဲ့ကြတော့ကောင်းတန့်စာသင်ဝိုင်းဖြစ်တောက်ကလာပါမြစ်ထာလန်ကြော်ကန်လေးကြတော့ကောင်းတန့်ဘာဖြစ်သွားတော့ကောင်းတန့်လေထိုးကျွတ်ဖာအဲ့ဒါနဲ့အများကြီးပဲကျွန်တော်ရှောက်ရှောက်ဟိုဘောနော် ဒီအခုဒီအကွင့်မှာတော့တွေ့သေးတယ်ကောင်းတန့်စီဆက်နောက်တစ်ခါဟိုဟာမှာမန္တလေးအထွန်းနံပါတ်ကောင်းတန့်73စီဆိုင်စသဖြင့်အဲ့ဒါမျိုး86ခုရှိတယ်အဲ့ဒီစီးပွားရေးကျွန်တော်တခုမှမလုပ်ဘူးเนาะကျွန်တော်ကစာရေးချင်းစာဖတ်ချင်းနဲ့လုပ်တယ်အခုတော့ကျွန်တော်လဲဦးရားလာတယ်ငါ့နာမည်နဲ့စီးပွားရေးလုပ်နေတယ်ငါလဲတခုခုတော့လုပ်အောင်ပါပဲဆိုတော့အခုတော့ကျွန်တော်တခုလုပ်တယ်ကျွန်တော်စာချစ်တဲ့သူတ
နည်းနည်းဥရတာနဲ့ကျွန်တော်လည်းဒီကျွန်တော်ကိုယ်ပိုင်စီးပွားရေးလုပ်တာတော့ကောင်းတန့်ဖလားစာဦးပေါ့နော်ကျန်တာတွေတော့တွေးမတွေ့တဲ့ဓာတ်ပေါက်ကကျွန်တော်ကမဟုတ်ပါဘူးနောက်ကောင်းတန့်မလိုက်ရလည်းကျွန်တော်ကမဟုတ်ပါဘူးနောက်ကောင်းတန့်မော်တော်ဆိုင်ကယ်ပစ္စည်းရလည်းကျွန်တော်မဟုတ်ပါဘူးဒီကြားထဲမှာရှိသေးတယ်ဂျိုကုန်းဘက်မှာမိအောင်မိန်မင်းလေးနဲ့ညဘက်လူစီကားနဲ့စိုက်ဘုတ်ကလေးကတည်တည်သွားကြည့်လိုက်တဲ့အခါဘာလဲဆိုတော့ကောင်းတန့်ဝတ်သားတုတ်ထိုးဆိုနော်အဲ့တော့တော်တော်များများကဘာဖြစ်လို့ဒီကောင်းတန့်နာမည်ကြိုက်မှန်းမသိဘူးဘေးရင်ဆရာကြိုက်တာပဲဖြစ်မှာပါအဲ့တော့ကောင်းတန့်နဲ့ပတ်သက်ပြီးတော့တွေ့ခဲ့လို့ရှိရင်တချို့လဲကောင်းတန့်စီးပွားရေးတောင်းကြလိုက်လားလို့ထင်ပါဆိုလို့ကျွန်တော်ရှင်းပြတာပါဒီစီးပွားရေးလုပ်ငန်းတွေကျွန်တော်လုပ်တာမဟုတ်ပါဘူးအဲဒါကကျွန်တော်ကြုံတုံးလေးပါကျွန်တော်ဒီကနေ့ပြောရမှာအလေးနဲ့ထားပြောမှာတော့စာဖတ်ပါတွေးပါစာဖတ်ပါတွေးပါလို့ပြောတဲ့အခါကျတော့ဘာဖြစ်လို့စာဖတ်ခိုင်းနေတာလဲစာမဖတ်ဘာဖြစ်လဲဘာဖြစ်ဘူးစာမဖတ်ဘဲနဲ့အောင်မြင်တဲ့လူတွေအများကြီးပဲဟုတ်တယ်အများကြီးပဲဟာစာမဖတ်ဘဲကြော်ကြားတဲ့လူတွေအများကြီးပဲဟုတ်တယ်ဒါလည်းမှန်ပဲဒါပေမဲ့ဘာလို့စာဖတ်နေမှာလဲလက်ဝတ်ထိုးတဲ့လူတွေစာဖတ်ဖို့မလိုရတဲ့ကိစ္စမရှိအောင်မြင်မှာပဲတချင်းဆိုတဲ့လူတွေစာမဖတ်ဘဲနဲ့အောင်မြင်နိုင်တယ်ရုပ်ရှင်သရုပ်ဆောင်တွေစာမဖတ်ဘဲအောင်မြင်နိုင်တယ်ဒါပေမဲ့သူတို့သာစာဖတ်ရင်ဒီတဲ့ပို့ပြီးတော့အောင်မြင်မှုဒီတဲ့ပို့ပြီးတော့ကဘာကြုံနိုင်တဲ့အခွင့်အလမ်းရတာပေါ့စာမဖတ်တဲ့အခါကျတော့ကို့ရည်ရည်လေးအတွင်းမှာကို့နယ်ပယ်လေးအတွင်းမှာပဲကို့အောင်မြင်နေပါပေါ့ကြော်ပြီးတော့ကို့နိုင်ငံကိုကြော်ပြီးတော်ဖို့ဆိုတာစာဖတ်ပြီးအတွေးခေါ်ထက်မြက်ပြီးတော့ကို့ကအမှုပညာကိုဖန်တီးထုတ်လို့နိုင်မှကြော်ကြမှာဒါကြောင့်စာဖတ်ဖို့လိုတယ်စာဖတ်ဖို့လိုတဲ့အခါမှာစာဖတ်ခြင်းအပြင်ဘာတွေအကျိုးကျေးဇူးရှိလဲစာဖတ်ခြင်းအကျိုးကျေးဇူးကစာဖတ်လိုက်တဲ့အခါမှာလောကရဲ့ဗရင်ပေါက်ကိုဖွင့်လာတဲ့အတူတူပဲဒါလေးနဲ့ပတ်သက်လို့ကျွန်တော်အဖြစ်ပြက်လေးတစ်ခုတခါတော့ကျွန်တော်စီကိုစာတစ်စောင်ရောက်လာဘူးတဲ့ပခုတ်ကူဘက်ကရွာတွေကအကျောင်းဆရာမလေးတယောက်เจ้าเสี่ยมาเนี่ยตู้เอกูยกูดาอคแคเรปยัตนาเรตูบะโลมาไม่ผิดชินน่ะตูสาริบายแล้วไม่ผ่าตะนี่จ้ะတော့
तू क्या दना रे तू बलुमा में फिशे नहीं ने तो लोकाई में तू मेज़ नहीं मिशिरो तू को तू तत्तीरो में सुबह खा रे तू अच्छा सी हुए ला अच्छा सी हुए ला भी रो लुजिया में देख देव अरे तू जो हाल में मिया देव खा जा लामा तू तंगे जी में वे मिरो ना है वे ना है ची मा तंगे जी आप लोग था ले सो तंगे जी आ मा मिवो जाने वे ने रो मा तू से वे मा साउटो तू ये तमिले पापू सुरे साउटो तू ये खा जा ला तू आने रहने पी मिरो काफ़लान ऐ काफ़लाने खा मा तू लिंगा ये गु पलाई दे खा मा तू से ते मा तीजिन से प्या ऐ जमा बाबा ले सो तमिये बुआ सुरा सीने दे मियो लिंजे सुरा सीने लावे अत्ता सुरा दा सीने दे दे रो तमिये बुआ मियो लिंजे बेरो मा सों ऐ मियो लिंजे ने अत्ता शिमा सुरे साबाली रे भागो तू पामी दे काम तू से जमा तू ली प्याऊं बा नरका लोगरां सुरा लुढ़ाई तू चौंग लावे बुआ सुरा संयस या तोका दुखा रीने สิ่งเดียวเสียทุกข์เนื้อเงาอชูมันยาจ้าว่าพิโรสัตย์ทะเลกอบีข้ากันจะคอยป่าวเองเอริกอบีข้าก้าวลูเรียต้องเชิงลิบิสิมันต้องเชิงลิบิพิสิอันนี้ต้องเนี่ยจ้าภาษาลูเลยที่ลูกดูเอกอบาร์ดูอาซาลีลิงอาเมียนาเราพัลไลจานเนี่ยเอริเตจินเรียเปล่าตัววิโรผู้ตัดสิวสุบไลที่เรามาดูอาจจะโนสิวสายเดเสียเด เสียจะมาเหรอเด็กเก่งเจ้าสุชิมาเลยทำไมเนี่ยเสียจะมาเหรอเด็กเก่งเจ้าสุชิมเป็นลูกพี่ตัวเรศุราโรเสียที่มาโมหูน้อสุดตัวคนที่พิจักรลุยอ่ะทีนี้สาวีโรเลยจะมาเปรอมาบัวหัวชงมือพี่โรเสียเสียเบี้ยวตัวลูกเบี้ยวบัวสิ่งนี้ดีดีมีอะไรเจ้าสุชิมีได้เว้ยการจะมาจะเช็คสาวน่ะมาจะช่วยมียองเนื้อจ้าวจะช่วยจะการจะมาจะเช็คอับยองมา ตะขาเนี่ยกองซาตัวเลยดูดิมีหายไปเออเจ้าหนูรู้ว่าการจะมาจะเช็คสองการจะมาจะเช็คอับยองงูสองในมือเป็นรูเลยแต่ลูกดูสับพลายเจ็ดเดือนที่ตัวลูกยากอ่ะเอานี่ปัตตาบีจันว่าการจะมาเนี่ยปัตตาบีอับชิบยากเลยตะคุจันว่าเปลี่ยวเปล่ารูเลยตะขาลงว่าลูกเดียวว่าตัวชิบีเนี่ยเปลี่ยนมาไอ้ตัวปีเนี่ยมาเปลี่ยนเนี่ยจะเลี้ยนเนี่ยเปลี่ยนอ่ะ ไอ้ลูกพี่เนี่ยเขาเลี้ยงยังแก่ได้แต่เขาเลี้ยงแต่ภาษาเนี่ยไม่ยากแต่นี่จ้าเหรอไอ้ลูกอ่ะเลี้ยงแล้วมันโตกว่าเลยด่ะชัดชิ้นไม่ยากเปลี่ยวว่าดูห่างอาการกองเลยด่ะสุดท้ายเปลี่ยวพี่เองยังบ่หนาวนี่มันเนี่ยเลี้ยงเจ้าตัวเด็กเขาเลี้ยงกุ้งเนี่ยเช่าไหนสุดเอี่ยเลี้ยงไหนก็เราทอดว่ะการสู้จริงเนาะหลังจากกับเจ้าตัวเล็บพะโล้มาไม่ดีเลี้ยงยังแล้วนี่เนี่ย เราดูบาลูมาไม่ดีหรอมาการไม่ยอมเลยด้วยไอ้เจ้ามาการยังเจ็บการเสียหลานเนี่ยดูยังทำไม่ได้เลยการกองเจนโอ้ไอ้ที่กาตุอดีไม่สุดกาเพียดว่าไอ้หลานเนี่ยตุอดีขาเลยเลี้ยงเว้ยโอ้ขอว่าผู้เป็นไรการสู้เจนโอ้เลี้ยงเว้ยมาเลี้ยงปังกามาเลยอุ้ยเพียขี้เดียบาลูรู้ล้วงมาไม่ดีปังกามาไม่เลย ทายมิงโอโดวิทายสองการกองเจนโอเอริเลียงอุปยินิจะไม่เก่งเลยก็ท่านั้นสุดวันยังไม่มาละทีนี้จะเราต้องจะช้ากี่สัปดาห์ก็เนี่ยโซยเอาละวิปยินไปเลยเลียงก็กองมาวิทัดบ่การสู้เจนโอนายเวลเราเลยเจ้าปังกาเปลี่ยนเยอะกว่าเปลี่ยนเยอะตลอดเดี๋ยวมันมาเยอะแค่บีบาลุลุล้วงมาไม่ได้ยังมา การกองเจนโอเลี้ยงวันนั้นเดียวตู้ขาเลยโซซีเวลีที่ลาเช็คไปเช็คไปดูยี่บอทบอกกันเนี่ยตู้ตรงชาเลยตู้เลยยักกันยักกันเนี่ยคุยจะจ่าการสู้เจนโอลีที่ยังมาป่วยลีที่มาป่วยน่ะตู้เลยบาลุลุลุ่มมันมาดิวพยายามจ่าไปดูครับเพื่อนจ่าไปไหมการกองเจนโอ มีเป็นเนี่ยปีง่ายอะกว่าจะเราลิทิอาป่วยหนอตัวลิทิตัวจะมาไม่ใช่ละหูสวยดีสวยหูยันดียาวเนี่ยลิทิป่วยไหมเนี่ยบาลุลุลุ่มมันไม่ดีการสู้เจนโอเอริลิทิอาที่เป็นเนี่ยเช่แต่ละอีพีวิตุกดูข้าวอยู่บาลุลุลุ่มมันไม่ดี
အဲ့ဒီအချိန်မှာကံကောင်းကျင်တော့မြောက်လူတစ်ချက်ကဝိကနဲ့တိုက်လိုက်တာသူကလေထီးကသစ်ပင်ကလွတ်သွားပြီးတော့ကောက်ရိုးပုံပေါ်သွားကြကံဆိုးကျင်တော့ကောက်ရိုးပုံအောက်မှာထွန်ချစ်ကြီးကပက်လက်လူ့ဘဝရဲ့ကံဆိုးကံကောင်းအောင်ဒါပဲစပ်ဖတ်ချင်းကြောင့်ကျွန်တော်ကကံဆိုးကံကောင်းအောင်နားလည်နိုင်တယ်လောကဓာတ်ကိုနားလည်နိုင်တယ်ဘဝဆိုတာဘာလဲဆိုတာနားလည်နိုင်အဲ့လိုသိကြသွားတာနဲ့ကိုယ့်ဘဝကိုနေတတ်သွားဘဝဆိုတာကျွန်တော်တို့တခါတည်ရန်ကြတော့ free wish ချော်နေတဲ့ဆပင်းတစ်စီးနဲ့တူတယ် free wish ချော်နေတဲ့ဆပင်းဘလို့ပဲနင်းနေရှိဦးမရောက်ဘူးဒီမှာပဲလဲနေအဲ့တော့တခါတည်ရန်ကြကူဘလောက်ပဲကြိုးစားကြိုးစားရှိဦးမရောက်ဘူးကံကြမ္မာကို့အတွက်အချိန်ရောက်မလာသေးဘူးအဲ့ဒီခါကျတော့စဖတ်ချင်းအားဖြင့်ကိုယ့်ကိုဖြည့်သိမ့်နိုင်တဲ့အချိန်ဆောင်နိုင်တဲ့တစ်ချိန်မှငါ့အတွက်အခွင့်အလမ်းကောင်းနေရနိုင်တယ်အဲ့ဒီအခွင့်အလမ်းကောင်းနေရတဲ့အချိန်မှာငါဟာအကောင်းဆုံးပြင်ဆင်ရမယ်ဆိုတဲ့အသည့်မျိုးစောင်းတည်တယ်မှာအများကြီးရှိတယ်စာဖတ်ဖို့လိုတယ်တခါတရံအဲ့စာပါခြင်းကြောင့်ကိုယ့်ဘဝရဲ့အသက်ကိုကိုယ်ခေနိုင်တယ်အဖြစ်ပြက်လေးတစ်ခုကျွန်တော်ပြောမယ်တခါတော့ကကျွန်တော်ရဲ့မိတ်ဆွေတငယ်ချင်းတယောက်ကသူ့အမေအသက်ကိုခေလိုက်တယ်သူကဂျာနယ်တွေဖတ်ဟိုဘော့ကျမကြီးဂျာနယ်လေးဖတ်တယ်ဖတ်တဲ့အခါမှာအုံတော့သူရောပြတ်သွားတဲ့လူဘယ်လိုပြုစုရမလဲဆိုတော့အဲ့မှာပါအဲ့ဒါလေးကသူဖတ်မိတာဖတ်ပြီးတော့သူ့အမေကရေချိုးကန်းထွက်လာပြီးတော့မူးတယ်မူးတယ်ဆိုလဲကြသွားသူကချက်ချင်းတကားလေးအဲ့ဒါသိလိုက်တဲ့အခါအမေကိုလှဲမချပဲနဲ့အဲ့ဒီနေရာမှာပဲသူကအตาလေးထားတယ်ပြီးတော့မှသူကနွန်းနွန်းထွတ်ထွတ်နဲ့ဆောင်ချုံပေးတယ်ပြီးတဲ့အခါကျတော့ဆရာဝန်ပြေးခေါ်တယ်ဆရာဝန်ကလာပြီးတော့တခါလေးစံတပ်ပြီးစစ်ပြီးဆေးထုတ်ပေးတယ်ပြီးတော့မှစိတ်ချပြီးဆိုမှဆေးရုံပုတ်ပေးလိုက်တယ်အဲ့တော့ဆေးရုံရောက်တော့အသက်ရှင်သွားတယ်နှစ်လသုံးလကြာတော့ပြန်ကောင်းသွားတယ်ဒါသူဂျာနယ်လေးတစ်ကောင်ဖတ်လိုက်တဲ့အကျိုးကျေးဇူးကြောင့်သူ့အမေအသက်ကိုသူကယ်လိုက်တယ်စာမဖတ်တဲ့အတွက်ဘာမှမသိတဲ့အတွက်အဖေတယောက်ရဲ့အသက်ဆုံးရှုံးသွားတာလည်းရှိတခါတော့အထက်တန်းကျောင်းဆရာကြီးတယောက်ညောင်းတကตุ๊ดาမြောက်ကလာပါမှာဆေးဟိုမှာလက်ထောက်ဆရာဝင်အဲ့ဒီလက်ထောက်ဆရာဝင်ဆိုတော့တွေးတိုးရှိတော့တွေးတိုးနဲ့တခါလေလဲကြပါလဲကြတော့အိမ်သားတွေကလည်းဘုသူတာမရှိစာမဖတ်ဆိုတော့ဘာလို့လို့လောမှမသိဘူးသူတို့သိတာမြောက်ကလာပါမှာလက်ထောက်ဆရာဝင်လုံနေตุ๊ดาရှိတယ်ဆိုတခါလေမြောင်းတကာကနေကားငါပြီးတော့တခါလေตุ๊ดาရှိအာအကူတကြီးနဲ့ပြေးတာပြေးတဲ့ခါကျအုံနောက်သူရောပေါက်သွားတာအဲ့အုံနောက်သူရောပေါက်တော့လှုပ်ရှားလေလေသူကသူရပြန့်လေလေလှုပ်ရှားလေလေသူရပြန့်လေလေဆိုတော့နောက်ဆုံးခေါင်းထဲကိုသွေးရောက်ပြီးတော့မော်ပြီးအလွန်လဲရောက်ပေါ်ဆုံးသွားသူသားစီတော့မရောက်လိုက်ဒါအသိဉာဏ်ဘူးတုဒ္ဒနဲတာစာမဖတ်တဲ့အတွက်အသိဉာဏ်ဘူးတုဒ္ဒမရှိအသိဉာဏ်ဘူးတုဒ္ဒမရှိတဲ့အတွက်ကိုယ့်ဘဝကိုကိုယ့်အသက်ကိုကိုယ်မကယ်နိုင်ဒါကြောင့်စာဖတ်ပါကိုစီဝိုင်းကိုတိုးချက်မယ်အတွေးခေါ်ရယူဆတွေဟိုအစ်စ်စန်းနေဖန်ပြီးမယ်ဆိုရင်စာဖတ်ဖို့လိုတယ်ဒီကနေ့ကျွန်တော်တို့စီဝိုင်းခင်ပါဆိုရင်ဝင်းဝင်း theory သူလည်းမရှုံးကိုလည်းမရှုံးသူလည်းနိုင်ကိုလည်းနိုင်တဲ့ theory မျိုးနဲ့စီဝိုင်းကိုလုံးဝမယ်ဆိုတဲ့အတွေးခေါ်တရားပေါ်ခက်ပေါ်တယ်ပါရဒိုင်းအပြောင်းလဲမှာအဲ့ဒီပါရဒိုင်းနဲ့ကိုကရွေ့ပြီးတော့တခါတည်းအောင်မြောင်လုံးဝမယ်ဆိုတဲ့အတွေးခေါ်မျိုးတွေပေါ်လာစာမဖတ်ရဘာမှမသိဘူးပါရဒိုင်းဆိုတာဘာမှမသိဝင်းဝင်းဆိုတာဘာမှမသိကိုစီဝိုင်းနဲ့ကိုသမီးဦးကြလုံတာတကယ်စာဖတ်တဲ့စီဝိုင်းသမားရင်းနဲ့ရှင်ပြီဆိုကိုခံဒါကြောင့်မလို့စာဖတ်ပါအဲ့တော့စာဖတ်ပါလို့ကျွန်တော်ကဘာလို့ပြောလဲဆိုတော့အဖြစ်ပြက်လေးတစ်ခုကျွန်တော်ပြောပြတခါတော့အမေရိကန်နိုင်ငံမှာကပ်ပလီလူမဲမိုက်တယောက်ရှိတယ်အဲ့ဒီကပ်ပလီလူမဲမိုက်မှာတားနှစ်ယောက်ရှိတယ်ဘယ်သူနဲ့မွေးတာမှမသိသူတို့ကပြဿနာမရှိဘူးဘယ်သူနဲ့မွေးမွေးသူတို့ကြွေးမှာအဲ့ဒီကကြတော့အဲ့ဒီတန်းတဲ့ကောင်ကအဖေကလည်းမရှိဘူးအမေကလည်းသူကအိမ်ပေါ်လို့ရအိမ်သုံးအိမ်ကိုသွားပြီးတော့သူကအချိန်မိုင်းအိမ်ပေါ်လို့ရလို့ရတော့တန်းနှစ်ယောက်ကိုပြန်မကြည့်နိုင်အဲ့ဒီတန်းနှစ်ယောက်ကဒါကလေးရိုက်နေလမ်းပေါ်မှာအဲ့အချိန်ကုန်းနေတာစာလည်းမဖတ်ဘူးကြောင်းလည်းဟုတ်ဒီဘက်ဒီမတက်ဘူးလမ်းသေးဆန်ဆန်နဲ့သူတို့ဘုရားသူတို့နေနေကြတနေ့ကျတော့ကပ်ပြီမာကြီးကသူများအိမ်ကိုအိမ်ပေါ်သွားလို့ရင်းနဲ့အိမ်တိုင်အိမ်ကြီးလိုက်တဲ့ခါဟာအဲ့ဒီအိမ်ကချမ်းသာလိုက်တာစာကြည့်တတ်ကြရတခါနဲ့နိုင်ရတစ်ခုလုံးစာအုပ်တွေအများကြီးအပြည့်ပဲဟာအဲ့ဒီရင်ချမ်းသာလိုက်တာငါရင်ဆင်းရဲလိုက်တာ
他是要烧刀嘛，不是？对，钱拿来的，烧是要币。那土地也用多少？那你土地也用多少？南阳那么高的高，你家厂地呀？湖北南阳这边呢，你家厂地呀？烧死你老太了！哈，养钱的，对呀，钱拿来的，烧的得用币的，哎，钱来的，他是要刀嘛，不是？老得要多少？啊，看你的看法的看嘞，爸爸嘞，扫地他不着看嘞，工具家里呢，啥子是外人呢，比较简单的楼的，墙打来的，都哎嘛咯，沙发是啊，棉一呗，我哎嘛，新来的，怕是啊，打欧嘛不行，他都抓对了，沙发钱啥么怕钱啊，新墙打呢，塞那啦，都是他妈一路对了，我啥么怕路新来的啦，都如果沙发路墙打了啦。我们烧木西路生意了啦，都罗把烧鸡、棉花衣西路抢到了啦，都注意了没有？那都都白白撇撇，烧怕的路、烧的西的路啊，抢到了嘛呗？哎，你都都压，打的过来，打了打了，没有吃了，吃的没？你路吃的是路吃，阿彪来弄，弄没没？哎，就是来开，当年我考到杀鸡来考到，都罗是呀，没有那杀鸡来说了，懂得些。哎，你嘛都看三级台没戏，哎，你三级台我都看嘞，都是八三五的戏嘞，是吧？各种都是哦，工具站嘞听啊，都三级台没戏嘞，这么大哩鸟个，都是那电脑的扫过来的，有皮板，啊，色差嘛，伊个给啥没戏嘞？真的有皮来没？哎咯，几个，八万的那把嘞，真的我罗嘞看那皮大娃的那把嘞，路的看那色白的，真的地震嘞，哎，铁路上面大怕瓜子。如今呢，把这个看那边的叫有事的，啊，公路的看嘞，富家那呢，也他的烧不来的，哈，都不理解，都他们有地震啊，啊，过了都地震了嘞，公路的看嘞，有公路呢对啊，啥的呢对，都不理解，脑都被忘，脑都被忘，说话嘞，他们把这个烧的一边比了，都一样都不解，啊，我讲我把解的嘞，真话说嘞 ，engineer 六千那嘞，真话搞坏的那把嘞，啊，他说没地啥怕。他烧掉嘛？他看到刚没有走，他日本个，他加拿大，他美国个，他英格兰个，啥子片刚没有走个，杨总个哪里呢吧？他跑了一乡下，哈，都他看嘞，他的新闻咋比多？他那不在比多，他他拍了，拍人拍人拍人呢，第三季在搞着，没做好还没来呢。他们那没啊，可漂亮了，我打路嘞，没有啥拍的看嘛嘞，没有把拍的出来哦。啊，没有，没吃过鱼，比皮他孬嘞。哎，那呢，都罗啊，巴沙帕的，第二罗巴沙帕的，不都鱼的巴沙乌子，鱼也比啊没有皮他，啊没有顶顶他。哎，罗拍人拍人呢，都罗，那你多年来讲，啥子的个烧的，公路没拍米多，哎罗拍米多来讲嘛，都罗江沙边的里他来的个，江沙必须过那些，都拍他了便宜，都地他了便宜。都讲啥哩啊？对着哩，哪哪哩？初初下下都啊，这古的家伊六七岁啊，没老了。哎，然后就看那都拍拍人呢呗，地讲啥哩啊？啊，落的古压到，压到了呢，都罗当年嘛把他妈压吧。那罗讲啥哦？初的来嘛拍了呗呢，都罗当年嘛，都罗啊，就讲木头的，人家木的压，烧拍来当年都啊，七七拿来个包包用，半米来个。干毛呢？棉路线，白兰白娘嘛，不露骨样子，凹凸地方。沙发的棉来讲嘞，地沙发不露皮嘛，不露多种细的，地沙发嘛不露麻的，把人多多多种地方。哎，到都是那样子弄完的，看嘞，沙多多嘞。那从这个做文呢，往外来看，高了些也多嘞。第二个是这个做要的，第二个什么这个做要的，第二个那从叫引进的皮的，第二个出口商务引进的。但这都是没啥子的呀。过路呢？过你家了？掉呢？掉哦！都路上停车位了，你家了没有？没好。啊，没呢，哪里啊？都过来边的。哎，那呢？都路没送人家。Christmas 节家了，当年要个都路路边那边，困难边那边，啊，没呢送没，是烂边了，没嘞，问你咋了我？哎，当年要个边了，啊，没呢对，没嘞，没有接触点来的。啊，没讲叫那路地路我没有要的。啊，没啦嘞！像那路杀鸡太贵，没不给收入些。像那路古老村掏那要钱要，没要像那路南北一片，他们对面一路是地位，他们对面跟那边路是地位，
ကျွန်တော်တို့ဒီဘဝမှာတော့ရှိခြင်းမှာရှိတော့မှာတဲ့အခုတော့ကျွန်တော်လည်းကိုယ်ချစ်တော့ပေါ့ကိုရက်တည်နိုင်တဲ့အင်ဂျင်နီယာကြီးအများကိုကြိုးပြနိုင်တဲ့အင်ဂျင်နီယာကြီးဖြစ်ပြီတဲ့အခုကလည်းတဲ့သူများတက်ကိုကယ်နိုင်တဲ့ဆရာဝန်ကြီးဖြစ်သွားပြီတဲ့အဲ့တော့အမေကပြောတယ်ငါသားတို့ရဲ့တဲ့မင်းတို့ကလည်းတော်လို့ပါဟုတ်ဘူးမေးတဲ့အမေရအမျိုးမြင်ရှိလို့တဲ့ကျွန်တော်တို့စာကြည့်လိုက်
ခုတော့မေးပြရစီမေးပါတဲ့ငါသားအထူးဆန်းလို့လို့ကွာတဲ့မင်းငငယ်တော့လည်းမေးနေပြရပဲဟာအမေရတဲ့ကျွန်တော်တို့စာကြည့်တိုက်သွားလို့ရှိရင်တဲ့ပြန်လာရင်ဘာဖတ်ခဲ့ဆိုတဲ့ဆိုတာကိုရေးပြရမယ်ဆိုကျွန်တော်တို့ကအမေကိုရေးရေးပြီးခဲ့တယ်လေတဲ့အဲ့ဒီစာရွက်တွေကိုတဲ့အမေမဖတ်ဘူးလားကျွန်တော်တို့ဖတ်ပြီးတော့ဘာမှပြန်မပြောဘူးနော်တဲ့အဲ့ဒါဘာဖြစ်လို့လဲအမေအဲ့ဒါနဲ့အမေကမျက်နှာလေးငယ်ပြီးတော့အခန်းထဲဝင်သွားတယ်လက်ကံပေါ်လေးနဲ့ထုတ်ထားတဲ့စာအုပ်တော့ထုတ်ယူလာဒီမှာတဲ့ဒါတို့ရေးထားတဲ့စာရွက်တွေလေတဲ့အမေအမြတ်တနိုးသိမ်းထားပါတယ်အမေရဲ့အဲ့ဒီစာတွေဖတ်ပြီးတော့ကျွန်တော်တို့ဘာလို့ဘာတခုံးမှဘာလို့မပြောတာလဲဩဒါတို့ရဲ့အမေမစာမဖတ်တတ်တာစာမဖတ်တတ်တဲ့အမေကသူ့သားတွေကိုအင်ဂျင်နီယာဖြစ်အောင်ဆရာဝန်ဖြစ်အောင်အဲ့ဒီလုပ်ပေးတာစောက်တည်းရဲ့ဂျေဇူးစာကြီးတိုက်ကိုပို့လိုက်တဲ့ဂျေဇူးဒါကြောင့်မလို့မိဘဝတ္တရားထဲမှာဟိုတော့ကတော့မပါဘူးเนาะဟိုသူခင်တဲ့သူပေါ်ဆက်တာတဲ့မိဘဝတ္တရားဆိုတော့ဟိုတော့ကတော့မပါဘူးဒီဘက်မိဘဝတ္တရားထဲမှာကျွန်တော်ထတ်ထည့်ခြင်းနဲ့သဘောတူမတူတော့မသိမိဘဝတ္တရားထဲမှာသားသမီးတွေကိုစာကြီးတိုက်နဲ့နှီးဆောင်ဖန်တီးပေးရမယ်စာကောင်းပေကောင်းတွေကိုရွေးချယ်ဖတ်တတ်အောင်ကိုကိုယ်တိုင်ကဖတ်ပြီးတော့ကလေးတွေကိုအဲ့စာကောင်းပေကောင်းတွေဝယ်ပေးရမယ်အဲ့ဒီစာကောင်းပေကောင်းတွေနဲ့နှီးစအောင်လုပ်ပေးရမယ်အခုလိုစာအများကြီးဖတ်ထားတဲ့သူတွေစကားပြောတဲ့နေရာမျိုးမှာကိုသားတွေသမီးတွေခေါ်လာပြီးတော့ဘုသူတရအောင်နားထောင်ခိုင်းရမယ်အဲ့ဒါမိဘဘုတရားထဲမှာထည့်တဲ့နယ်လို့ကျွန်တော်ထင်တယ်သဘောတူရလားမသိနော်အဲ့တော့မိဘတွေကအဲ့လိုမျိုးကိုသားသမီးကိုပါစားမှမတတ်တဲ့ကပ်လီမအိမ်စီမကြီးတော်မှာသူ့သားတွေကိုဆရာဝန်အင်ဂျင်နီယာဖြစ်အောင်လုပ်ပေးနေတာဒီစာအုပ်တွေကြောင့်လုပ်ပေးနေတယ်အဲ့တော့ဒါနဲ့ပတ်သက်လို့ကျွန်တော်ကစင်ကာပူမှာအလုပ်လုပ်တော့ဥရောပသားတယောက်နဲ့ရင်းနှီးပြီးခင်မင်ပြီးတော့စကားပြောမိမင်းတို့တဲ့အရှိတော်အရှာတို့ဥရောပနိုင်ငံကိုဘယ်တော့မှမိမှာမဟုတ်ဘူးတဲ့မင်းတို့အဝေးကြီးလို့တယ်အဲ့အောင်မင်းဘာဖြစ်လို့အဲ့လိုပြောရလဲဘာဖြစ်လို့မင်းဒီလိုတရားဖို့ပြောရလဲမဟုတ်ဘူးတဲ့မင်းတို့ရှစ်တော်အာရှတခုလုံးစာမဖတ်ဘူးတဲ့မင်းဘာလို့ဘယ်လိုသက်တည်နေပြောလဲမင်းတို့စဉ်းစားကြည့်တဲ့တို့ဥရောပမှာတဲ့စာတအုပ်ရရင်နှစ်တန်းလောက်ရိုက်တာမင်းတို့ရှစ်တော်အာရှမှာတောင်ငန်းနဲ့ပဲရှိတယ်တဲ့ကျွန်တော်ဘာမှမပြောရိုက်တယ်သူမပြောလိုက်ပါဘူးသူအံ့ဩသွားမှာဆိုလို့ကျွန်တော်တို့ဗမာပြည်မှာ56တန်းရှိတယ်တခါရရင်900ရိုက်တယ်။နည်းနည်းနာမည်ရှိတဲ့သူဆိုရင်1000ရိုက်တယ်။စူပါစတပါညာဆို2000 3000ရိုက်တယ်။စသဖြင့်ပေါ့နော်။အဲ့ဒီ1000တောင်မှနှစ်ပေါက်အောင်ရောင်းရတယ်။အဲ့တော့ကျွန်တော်တို့ဘလောက်စာဖတ်လဲဆိုတာ။စာမဖတ်တဲ့အတွက်ပြဿနာအများကြီးရှိတယ်။အဲ့ဒါဘာကိုကျွန်တော်တွေ့လာဆိုကျွန်တော်ဒီမလာခင်တရက်ကမှကျွန်တော်စင်ကာပူကပြန်လာ။ကမ္ဘောဒီးယားကျွန်တော်သွားလေ့လာတယ်။ဟိုဗီယက်နမ်သွားလေ့လာတယ်စင်ကာပူလေ့လာအဲ့တော့ဗီယက်နမ်နဲ့ကမ္ဘောဒီးယားမှာစာအုပ်ဆိုင်ကောင်းကောင်းသိမ့်မရှိဘူးကျွန်တော်တို့နဲ့သိပ်ပြီးတော့မကွာလောက်ဒါကြောင့်သူတို့ဟာဖွံ့ဖြိုးတိုးတက်တာတော့မှန်တယ်စင်ကာပူကိုမမိဘူးစင်ကာပူနဲ့မလေးရှားကိုကျွန်တော်ရောက်တယ်မလေးရှားမှာစာကြည့်တိုက်ကြီးကဘောလုံးကွင်းတစ်ကွင်းစာရှိတယ်အဲ့ဒီဘောလုံးကွင်းတစ်ကွင်းစာမှာကိုလိုချင်တဲ့စာအုပ်လိုက်ရှာလို့ရှိရင်တနေ့ကုန်မှမရမှာမဟုတ်ဘူးအဲ့ဒါကြောင့်သူကစာကြည့်တဲ့ဥပမာကွန်ပျူတာထားပေးတယ်။ကိုလိုချင်တဲ့အောင်ကွန်ပျူတာနဲ့ရိုက်ပြီးနှိပ်လိုက်တော့မှမင်းလိုချင်တဲ့စာအုပ်ကဘယ်နာဘယ်တော့ဘယ်ဆင်မှာရှိတယ်ဆိုကွန်ပျူတာထဲမှာပေါ်မှသွားရှာရတယ်။အဲ့လောက်ထိဒီဖွံ့ဖြိုးတဲ့နိုင်ငံတွေမှာအဲ့လိုစာကြည့်တိုက်ပြီးစာအုပ်ဆိုင်တွေကအဲ့လိုရှိတယ်။ကျွန်တော်မနေ့တနေ့ကပဲစင်ကာပူကအဲ့ပေါ်ပျူလာဆိုတဲ့စာအုပ်ဆိုင်ကိုစာအုပ်တော့ဝင်ရောက်တဲ့ကအဲ့ဒီစာအုပ်ဆိုင်မှာကလေးတွေအများကြီးပဲကလေးကမူလာတန်းကလေးနော်၃-၅နှစ်ကလေးတွေအများကြီးပဲတုံးနဲ့ပ
भालू निराले सरो तुरु खलीसा उसे तत्ता चिया ऐ खलीसा ओमा टेमली को इंखाइमी आया पाया पान चनोले चनो the best English magazine तो है ठीक खली पोमिया साउदी लोजिंग लो ग्वाशिया ला तुरु जारे वेंडो विशिया अरु तुरु देंगा मा टूटे रसो ऐ साफ़ लो टूटे साफ़ एं तब ऊचे मिदाजु मा साफ़ चलु त्याशी तापिन्यासी मिदाजु तसुमा लुटियाव साफ़ है ना मा ऐ मिदाजु अम्याही टूटे जाको तकुमा मिदाजु डरो म्याम्या साफ़ ला रे कामा अभिन्यासी ला रे कामा ऐ जाको टूटे म्यू निने सोलोशी म्यू टूटे टूटे जनरो मोंयोआ मिठी लाजु सायं पर ताजा मोंयोआ दारे मिठी लाजु डरो म्याम्या बो नो जी मंदलेरो जंगोनो रो अरु साफ़ ला रहे काम म्यू ला ये टूटे ला ताज़ा हम लोग साफ़ बाल चनो आ टाइटोनियम पिप ताने बाद लो उरोबा दारे चनो टूट ला रा बेबान टूट ला सो चनो ए सेंडों जाए दामिया चनो लोग नबली पको हो बियो बे दाजा चनो लोग नबली हो दे मा दे खाने अरु चनो हो दे मा दे आ अरु मा चनो लोग खान जामन लेमियाने वाला भालू ले सुरो, त्रोशिया, कोंडाया मा, टाइम वाला लेमियाने वाला जा जाने ना, दिलाओ चुले साउदी में वो लेमियाने वाला दिलाओ उसी पार, जनों लोग प्यान जा ला, पालो मोबाइल पालो में, ना जनों लोग चमेल जा ले, प्यान ला, पालो में, ना जनों लोग वो अभियन चल ले, त्रो पालो में जी जा, जामनिया ने, बमा भी नबली लेंगा, अम्या ही गुंजा खां भी ला विरो दिलू ने आमियो जगह पसंद कुंजा खां विरो शुगिंग काऊ ने दिलू नबली ताऊ ने मिमा सापा ने जा रा चनोरो सो नो तोरो जुरा बे वो पसंद कुंखां विरो दिमामिया साला पाने तामे ने तुरु आ सापा है मनी ना ऐ राजा तुरु म्याही टूटे ताजा सापा बालो चनो बियोजन सापा बाजुरे कामा कुना वो सापा है भ मतुएरा देखा माँ कु भालू दे लोग देखा मतीव बयामाने बयामाने सा मतीव ताजमलो मतुएरा मखोड़ा सोरा तुम्हें बियोरा दे यो तुम्हें लेने आने का तुम्हें बियो तुम्हें और कहा हो दे लो ठेने रा एक सामापाजी है जो जीजू बे ताने पास लो जनो पोंगे दे बोंग बियो बिया तातो दे जना लो ठाले पोंगे न्याने जब माँ अभियोधी तो पीछे था, ऐसे अभियोधी को मिलू मिल गया, कौन तो कौन था भी, को लीगली था भी रहो ना, ऐ लीगा वो जब भी वो कौन लाई रहो माँ अभियोधी हो या, ऐ रो म्यों ना कहो, तक हो आ अभियोधी वो जब युवो चूसा है, ऐ लो चूसा ले चें माँ बिहान लुटिया, ऐ म्यों लीगों जीने वाइपे, ऐ अरे म्याओ आगाम तो लोग जीने पाना जाता जरा म्याओ आगाम अब और देने ने म्याओ का अब जान से आ जीने पे खाना तो जब मिले हो अब का म्याओ दिया ले जीने वहीं पे था ले खा जरा दिगंग दे यू लोग पे दे थे मिलो अरे कौन सोचा ऐसा ने आगाम ने या अब और देने का वो अभी सोच चुला है ना उठा अधिक क भूमि दी भाम दी दें अभियोधी जिन्हें था जरो दिखाओ अभियोधी टेक युवलो से एक आवले टेको कोना ये लॉन्ग कंधा रे म्याओ दिया ठीक है ये मलाऊनो तामने ये लॉन्ग कंधा रे म्याओ दिया तो गांव गांव डिबोटे भी अभियोधी युवे ये लॉन्ग कंधा मावे लु चाव भी हो ऐ जैसे कौन स्वच्छ वाइन छोड़ आगाम तकाऊ मा अपोज़े लुमिया ऐरो परमा जी लांग कहने को आगाम तकाऊ स्वेटर डालो लीगांग जाने ऐरी लीगांग ने या नाउ तकाऊ स्वेटर लाई म्याओ अति तकाऊ ठठे लाई ऐरी अति तकाऊ भूमि बामदी ने अभियोधी जा युवो चूड़ा चूड़ा रे कहाँ कुना जी लांग कहने म्याओ का तोंगांग जाने नाउ ये लांग कहने म्याओ का ले तो ये लोग काम आ सुलो दिकांग स्वेच्छा लो थोड़े सों दिकांग ले बुद्धि बाद में वोन थोड़ तामा में तो युद्ध ले वोन थोड़ थोड़ो ऐ म्याओ ना वोन आ रे अधिक ना कांग अभियोधी युद्ध म्याओ ऐ रो म्याओ का अधिक ना कांग
ยีหลังกันยีเนี่ยเป็ดกันได้ก่อนต้องบอกดังนั้นยีเนี่ยเป็ดกันได้ก่อนจะก่อนทัดทุบอีดอน้าอุติจะก่อนทัดเถอะน้าอุติจะก่อนเลยไอ้ลูกก็ทัดจูดาเลยจูดาเนี่ยกามายีหลังกันได้เนี่ยนักก่อนเนี่ยยีหลังมาขันได้เนี่ยนักก่อนที่ก่อนวันดีน้าส่งจะก่อนไม่จะก่อนทุบเลยจะกามาเมียงาก่อนจะลงอ่ะจะก่อนมายีหลังกันเนี่ยเมียงมาเบาดาวเนี่ยอภิโอดีอยู่เจ้าอยู่ไม่สุดเลยจันเนี่ยจันเนี่ยจันเนี่ยลีก่อนที่ก่อนวันทุบอีสัวชาละแต่ของว่าดีกับเบลดิวจะมีอยู่แล้วฉันเอาสูตรจีน่าลูเรียปัทมาลิจินทาไลด์ด่าเจ้าหลังลูทาไลด์เด็กขามาเจ้าหลังวิโรบามันดีไปเนอะที่ขาเลยจิลูเตยูนจิลูพี่ยาเลยสุราวาพี่น้องอะไรลูเจ้าหลังทาไลด์กองนี่มาชี้ด่าเรามาจันเนี่ยลูอ่ะเสดเจ้าเนี่ยวิโรที่ขาเลยบามันดีไปเนอะเสดเจ้าเนี่ยวิโรไอ้กับเบลดิวอยู่ในกองยันลูไอ้ท่าสามพระเชี่ยจูจีจูสามพระเนี่ยติยามาเชี่ยไอ้เหมียวเดือดรูปเชตองตาจอมรูสามพระโบลูเร่รูจันทร์สุลูจินเพชรสามพระเนี่ยมาเลยสามพระยงเนี่ยมาบิวสามพระบีมาด้วยละกาเวสามพระบีด้วยบุรุษเออสามพระบีด้วยแต่ขอรับผู้จันทร์ตาลิวนั่นนี่ลิบย้อนจันทร์การเนปัตเตลูกน้องตะขาดยามาด้วยเดียยังยี่จีเดแต่ค่าที่อัตุวิทย์ตั้งมือยังสิอัตุวิทย์จะคู่อ่ะดอลลาร์ตั้งก็เสียจอดแต่เนี่ยส่งยอมละเสยยอมเลยแต่วันนี้จะพิพิจะคู่พิพิแต่ค่ารู้ว่าอากาศอเมริกันอากาศเยี่ยมูเรียลากับอะไรไปลากับอะไรยากกว่าตัวตัวสิ่งเดียวมาดันเดียวไม่สุดตัวมาสุดทุกยี่บุลูไลโดผมยังไม่มันทั่วโดพาร์ติคอนี่บาปิลูเลสุนาซาพูดลามิโรไม่รู้เลยกบามีสวยอาชีพเลยใช่ไหมตีทุนทาร์เลยบอมบ์เป็นเนี่ยด้วยกบามีสวยอาลูกก็เลยไม่รู้จีลูกมีอะไรเปลี่ยนยูลาเกอร์เลยอัตุรุเปลี่ยนเส้นละเส้นละเราอเมริกันอากาศเอเจนซี่อันนี้ไปด้วยนาซาพูดอันนี้ไปด้วยตุรุกบามีสวยอาเนี่ยลุ้นเนี่ยมาจีลูกยาเลยบอมบ์มันตีทุนไล่ละนั่นนี่ขวัญจ้าดอลลาร์ตั้งนั่นเสียจะโกงมาเลยเอาเงินมาเลยกบามีสวยอาเนี่ยลุ้นเนี่ยมาจีลูยาเลยบอบิงว่าอ๋อมีมันดีทุนนะตุลุเลี้ยวอีพียงเจ้าดีข่าวตุลุเซ็นพีก็ปั้นเป็นสุดเลยดีบอบิงเนี่ยตุลุดูสิเลยมาตั้งแต่มีเบี้ยวอีพียงละแกแต่ตุลุเอามีมูดีพี่มิวรัชมาลพี่รัชอากาศได้ยังมูเรียเลยลากับว่ายาวได้กามาบอบิงไม่มาทุลุจีลูมีอ่ะเออตุลุนาซาพ่อเปลี่ยนยาวดูเต็มพี่เต็มพี่เหรอนาซาพ่ออ่ะแต่พี่ฮามามากูไหมเช็คเช่นพี่เช่นไปเลยตลอดพี่เช่นไปเลยเลยดีละเมนูเนี่ยบ่เป็นยี่ลูกไม่ยากเองเนี่ยแค่แต่เนี่ยยี่ยอแค่แต่อยู่ตัวดูเลยทุกที่ดูเลยทุกอ่ะมาโจรสันนั่นเสียจอดแต่งเลยอเมริกาหนีปัญญาบ่เนี่ยดูอีละดีนี้ปัญญาดีลุล่งดีลุยะนี้ปัญญาบ่เนี่ยดูรัสเซียลุลุลละดูเนี่ยเออดูยายังยี่จีเลยสิจังเดียวเบี้ยวจริงแต่ข้ามาแล้วดีลุเป้ปองนาโกมีตะคุชิเอ้ยปองนาโกมีอะตัวเราย้อนตัวตอนนี้กูตั้งนั่นเสียเราย้อนตั้งนั่นสีว่ากัดใส่ตัวแล้วเขาจะตัวย้อนนี่จ้าจ้าตัวเรามาตุกงจีสีดูแต่ข้าเราโปรโมชั่นลุกชนะไปลุล่วงมันเลยสุดข้าเลยสีวิขวาซีอูรีปาร์เร่มานิจารีปาร์เร่เอนจิเนียรีปาร์เร่มาร์เก็ตติ้งรีปาร์เร่อะคงลูกต้องอย่างเราสิไอ้ซีอูมาโอเคละพอรู้เรื่องกองเลยสิจำไม่ว่าสิเปลี่ยนจ้ะดีไซน์ยังอยู่นี่วีแต่จังดีไซน์ติดถอยอ่ะไหมมาร์เก็ตติ้งมาฮ่าจะมาถูกอ่ะจอเนียทีวีดีแต่ยังไงมาจอเนียจานเนี่ยมันจะเนี่ยมาจอเนียละงูต้องนั่นเนี่ยกี่เดือนงูมีอะไรต้องเนี่ยนับว่าดูดูดูสิสังเกตคาร์เลกาซามาริชิอ่ะซาดงดูริเลเทอแต่ยังเช่นนั้นจูดายาเม่ฮาตุโรมิวมิวต์คาร์เลจันยานิบีจ้าโอเคละสิจายมั้งจ้าไอ้เช่นมาขันทอมาขังเงี้ยเก่ามาลีเดียวกะไม่เยี่ยดเยี่ยลีเนี่ยท่าตัวลูกน่ะต้องลีลาไปสิเดียโอเคละไอ้เช่นเนี่ยจะมาว่าจันบีลูยาลาฮะมินดีสิวแต่คุณยาละหูละหูปะเลยเลยจะมาอายาวเวนามาเลย
ဒါကြောင့်ကျမဟိုအစီဝေးဖိတ်ကြားခံလို့ကျမလာတယ်မင်းအစီဝေးဖိတ်ကြားခံဆိုမင်းလည်းဒီအစီဝေးမှာပါတယ်မင်းပြောခွင့်ရှိတာပေါ့တဲ့ပြောပါတဲ့ဥက္ကဋ္ဌရှင်တဲ့ကျမတော့တဲ့အလုပ်ဝင်တာလည်းမကြသေးတော့အတွေ့အကြုံတော့မရှိပါဘူးတဲ့ဒါပေမဲ့ဒီကိစ္စမှာတော့ကျမအကြံပေးခြင်းနဲ့တဲ့ပြီးပါတဲ့မင်းလွတ်လွတ်လပ်ပြီးပါရပါတယ်တဲ့ကျမအကြံပေးရမယ်ဆိုရင်တဲ့လက်ရှိပေါင်တာဘူးတဲ့၃ပုံ၃ပုံလောက်ချဲ့လိုက်ပါဟာဥပရယသဘောကြားလက်ခုတ်တည်းကျန်တဲ့လူကဖြောင်းဖြောင်းလက်ခုတ်လိုက်တည်းဘာလို့ဒီမှမသိနောက်အောင်မှတွေးပြီးတော့ကြည့်ရပေါင်တာဘူးကို၃ပုံ၃ပုံချဲ့လိုက်တဲ့အတွက်ခါတိုင်းနဲ့ပူကုန်တာပေါ့ပေါင်တာဘူးတစ်ဘူးကိုတလ၃နဲ့ကောင်ကအပေါက်ပူချဲ့လိုက်တဲ့အတွက်တလောက်၂ဘူး၃ရပြီလေသူဒီပေါင်တာဘူးကိုကြိုက်နေပြီဒီမဲ့အမျိုးအစားလည်းမသုံးနိုင်တော့တလောက်သူကပေါင်တာခါတိုင်းတစ်ဘူးသုံးတာအခုဘယ်လောက်သုံးရလဲနှစ်ဘူးသုံးရတယ်အဲ့တော့တန်း30ရောင်းရတယ်ဆိုရင်အခုဘယ်လောက်ရောင်းရမလဲတန်း40ရောင်းရပြီလေတပြားမှမကုန်ဘူးအတွေးလေးတစ်ချက်တည်းအဲ့ဒီအတွေးလေးတစ်ချက်တည်းကတန်းမုံများစွာတန်းဒါကြောင့်မလို့တွေးပါလူနဲ့တလိဆန်ချားနာတာအဲ့အတွေးကြောင့်ချားနာတာတလိဆန်ကမတွေးဘူးလူကတွေးတယ်ဒါမှလည်းတချို့တလေးဆံတွေကလူလူတွေးတတ်တယ်လူလူအတုခိုးတာတွေလောရှိဒါမှလည်းလူလူမတွေးတာဘူးလူလူမတွေးတတ်တယ်ကောင်းတာဆိုတာ तू မသိဘူးဒါကြောင့် तू ကတလေးဆံဖြစ်ပြီးကျွန်တော်တို့ကလူဖြစ်တယ်လူလို့ပြောခိုင်းရင်ကျွန်တော်တို့ကအုံနောက်ပါအဲ့ဒီအုံနောက်ဆိုတာတွေးဘူးအဲ့ဒီအုံနောက်ဆိုတာတခါတည်းအမှိုက်ဘုံမဟုတ်ဘူးမဟုတ်တာတွေရဟုတ်တာတွေအကုန်စုပြုံထဲပြီးတော့တောကတွေရဒုက္ခတွေရစိတ်ညစ်စရာတွေရမဟုတ်တာတွေအကုန်ရှောက်ထဲပြီးတော့ထားဖို့မဟုတ်ဘူးအုံတော့ဆိုတွေးဖို့ဒါကြောင့်တွေးပါလို့ကျွန်တော်ပြောတာဒါနဲ့ပတ်သက်လို့ကျွန်တော်အတွေးလေးတစ်ခုပေါ့နော်တခါတခါကျတော့အတွေးရအဖြောင့်တွေးရတာရှိတယ်ဘာမှကိုယ့်ရဲ့ဟိုတိထားတာမြင်လာတာတွေမပေါင်းမွေးတဲ့တခါလဲအဖြောင့်တွေးရတာရှိတယ်တခါတော့ဟာအီတလီနိုင်ငံမှာကုလသမဂ္ဂတန်အရာရှိတွေကိုတင်နှံပေးတဲ့အကြောင်းတစ်ကြောင်းရှိအဲ့ဒီအကြောင်းတစ်ကြောင်းမှာအကြောင်းကြီးကသူတို့မေးတယ်မေကွန်သုံးခုမေးတယ်အဲ့ဒီမေကွန်သုံးခုအဲ့ဒီကတဏ္ဍမအရာရှိတယ်မဖြစ်နိုင်ဘူးအဲ့ဒီတဏ္ဍမအရာရှိတယ်ကလည်းခေသူမဟုတ်ဘူးနာမည်ကြီးတက္ကသိုလ်က PhD ဘွဲ့တွေ MSc MA ဘွဲ့တွေရထားတဲ့လူတော်တွေကြီးပဲပမောက္ခရမေကွန်းသုံးခုမေးတယ်နံပါတ်1ရေခဲတက်တာလဲဟိုတဲ့စင်တဲ့တက္ကသိုလ်ဘယ်လိုထည့်မလဲတဲ့ဘုကောင်ကြီးစဉ်းစားတယ်ဒီမေကွန်းကတော်တော်ဘောဘောလွယ်မလို့နဲ့လက်ခက်တယ်လို့ဘာမှမသိဘူးသူတို့နဲ့လည်းဘယ်လိုမှမပတ်သက်ဘူးပေါ့ဒုတိယမေကွန်းတော်တော်မှာတဲ့ရှင်သေးရဘယင်ပဲတဲ့အဲ့ဒီဘယင်ရှင်သေးရအစည်းအဝေးခေါ်ရင်ဘယ်ကောင်းမှမတက်ဖက်မနေရဘူးတဲ့တခါတော့တဲ့တလိဆန်ချို့ကအစည်းအဝေးလာမတက်ကြဘူးတဲ့ဘာဖြစ်လို့လဲနံပါတ်3မေကွန်းတော်တော်မှာတဲ့မြစ်တမြစ်ရှိတယ်တဲ့အဲ့ဒီမြစ်ကတော့ရေတိမ်တိမ်လေးပဲတဲ့ဒါနဲ့မေကောင်း9កောင်တောင်းချမ်းနေတယ်တဲ့လူတွေဖြတ်လို့မရဘူး။ဒါမှလည်းလူတွေကဒီမြစ်ကိုဖြတ်ပြီးမှလူရရောက်နိုင်တာဖြစ်တဲ့အတွက်မသွားလို့လည်းမရဘူး။ဒါပြင်ဘယ်အချိန်မှဖြတ်မလဲတဲ့။အဲ့ဒီမေကွန်းသုံးခုမေးတယ်။မေးတဲ့အခါကျတော့မျိုးစုံဖြေကြတယ်။ကြောင်ကြီးကသဘောမကျ။သဘောမကျ။လာမင်းတို့လိုက်ခဲ့ဆိုတော့ကမူဂျိုကျောင်းကိုခေါ်သွား။မူဂျိုကျောင်းခေါ်သွားပြီးတော့မူဂျိုကျောင်းမှာအဲ့ဒီမေကွန်းသုံးခုလည်းမရော။ကလေးတွေအကုန်သိနေ။ဟာသူဖြေမယ်ငါဖြေမယ်သူဖြေမယ်ငါဖြေမယ်လက်ညှိုးတွေထောင်းတယ်။ခွနာတန်ရာရှိတယ်မဖြေနိုင်နဲ့မေကွန်းတို့တို့အကုန်ဖြေနိုင်နေပြီအကုန်သိနေအလူရဖြေမယ်လို့အဲ့ဒါနဲ့ကဲပထမဆုံးလက်ညှိုးထတော့နေဟိုတောင်းကလေးဖြေစမ်းဆိုပထမဆုံးမေကွန်းဖြေဆရာကြီးတဲ့ပထမဆုံးမေကွန်းကရေခဲတစ်တာတဲ့ဟိုတဲ့စင်နဲ့တစ်ကလေးဘယ်လိုထက်မလဲဆိုတာသူဖြေမယ်တဲ့ကဲဖြေရည်ခဲတစ်တာတဲ့ကိုတဲ့စင်နဲ့တစ်ကလေးကိုတဲ့တကားပွင့်ပြီးထည့်ရပါမယ်ခင်ဗျာဟုတ်တယ်လေရည်ခဲတစ်တာတဲ့ထည့်ကြတကားပွင့်ပြီးပဲထည့်ရမှာပေါ့ဘယ်လိုထည့်မလဲဒါပေမဲ့ခုနတန်ရာရှိကြဘယ်လိုတွေးနေ तू က mindset ဖြစ်နေ तू စိတ်မှာရည်ခဲတစ်တာဆိုတာ10ပေ3ပေလို့ तू ကမြင်ထားနေ तू စိတ်ထဲမှာဒါကြီးကဆွဲနေ10ပေ3ပေဆွဲနေတော့ဒီစင်ကြီးနဲ့တစ်ကလေးကို तू ဘယ်လိုထည့်ရမှာမသိဘူးချို့ပဲထည့်ရမလားဘလို့ထည့်ရမှာမသိဘူးခလေးကတော့ရှင်းရှင်းလေးပဲရေခဲတစ်တာလည်းထည့်ရင်တကားပွင့်ပြီးထည့်ရမယ်ဒါပဲသူတွေးတာဒါပဲတွေးတယ်ကဲဒုတိယမေကွန်းဖြေစမ်းဆိုတော့
ha jama phi mae so khlima li dia le nyu thaw kep phi taw bian chin de asiwe kho de chain ma de ta kaung ta kaung ma tet ba wu de ai ni ne kaung a de chin de ne tik ka lou ba de ba phi lo le so ro de tru ye ge tit da da ga phwen pe mae lu ma shi lo ba khlia phyaung myaung dui lai da အဲ့တော့တတိယမေကွန်းကဲမိเจ้าကြီးပေါ်တဲ့ဒီမြစ်ထဲမှာဘယ်အချိန်ဖြတ်မလဲရှင်သေကြီးအစည်းဝေးခေါ်လို့မိเจ้าကြီးအစည်းဝေးသွားတက်တဲ့အချိန်မှာဖြတ်ပါမယ်ဒါလေးတွေအတွေးလေးတွေအဲ့ဒီအတွေးလေးတွေကတစ်ခါကျဖြောင်းဖြောင်းတွေးရတာရှိတယ်တစ်ခါကျကွိတ်ကောက်တွေးရတာရှိတယ်ဒါနဲ့ပတ်သက်လို့ခက်တယ်လို့ထင်ရတဲ့မေကွန်းသုံးခုပုံပြင်လေးတစ်ခုရှိတယ်။တခါတော့နေသားကြီးတယောက်ကသူ့နေမှာတထေးတယောက်ရှိတယ်။အဲ့တထေးကြီးကရမ်းရက်ရောတာပဲ။အဲ့လိုရက်ရောတဲ့အတွက်တခါလူချစ်လူခင်များတထေးကြီးမွေးနေပဲကျင်ပ။ကျင်ပတော့တခါလည်းအနေနဲ့ရလာပြီးလက်ဆောင်နဲ့ပေးကြ။လူတွေကလည်းအများကြီးလာ။တထေးကြီးရက်ရောကျူးရ။စီစီကားကားကြီးဖြစ်တော့နေသားကြီးကမနာလို့ဖြစ်။မနာလို့ဖြစ်တော့ဒီကောင်တထေးလာလာ။မင်းဘာလုပ်တာ။မွေးနေပဲကျင်ပတော့။မင်းမွေးနေပါမှဒီလောက်လူအများကြီးနဲ့မင်းကောပုံကံမို့လူစုနေတာဟာမဟုတ်ပါဘူးကျွန်တော်ရိုးသားကလုပ်တာမလို့ချင်းမင်းကောပုံကံမို့လူစုတာအေးငါမင်းကိုဒီလိုတတ်လိုက်မယ်ဆိုရင်တော့ငါမတရားရောက်ရောက်မယ်အဲ့တော့ငါတရားမျှတမှုလည်းရှိအောင်ငါလုပ်ချင်အဲ့တော့မင်းငါမေးတဲ့မေကွန်းသုံးခုမင်းဖြေရမဖြေနိုင်ကောင်းဖြတ်တာအမင်းမေကွန်းသုံးခုဖြေသူမေးတဲ့မေကွန်းသုံးခုလည်းမေးရောတထေးကြီးစကြိုးကြပါမဖြစ်နိုင်ဘူးအဲ့ဒါသူစိတ်ငြိမ်ပြီးပြန်သွားတယ်ပြန်သွားပြီးတော့သူ့ငယ်ကသူ့ကိုရမ်းချစ်ကြအရမ်းချစ်ကြတဲ့ခါကသူရှိနေတဲ့ခါလဲပေးနေကျွေးနေဝေငှနေဒုက္ခရောက်တဲ့လူတွေကအကူအညီတွေသူ့ပြီးသွားတောင်းအဲ့လိုဖြစ်နေတဲ့ခါကျသူ့ကိုချစ်နေကြဒီလိုလဲသတင်းကြရောတထေးကြီးကသူမနေရတော့တရားတော့မယ်ဘာညာပြောတော့ဟာအဲ့လိုဆိုရင်ကျွန်တော်တို့ကူညီမယ်အေးဒီတထေးကြီးရဲ့နေပဲထဲမှာပညာရှိတဲ့ကောင်ရှာသန်းအဲ့လိုလိုက်ကြအောင်တတိယနဲ့ရွှေမျိုးနီးစပ်တော်တဲ့လူတယောက်ကသူကစာဖတ်တယ်အတွေးခေါ်ရှိတယ်ဉာဏ်ပညာရှိအဲ့တော့သူကလာပြီးတော့တတိယတွေ့တတိယပြောပါဦးကျွန်တော်ဘယ်လိုလုပ်အောင်မလဲဘာကူညီရမလဲမကူညီနိုင်လို့ကျွန်တော်သိရင်လည်းတတိယကိုစားကျွန်တော်အသေးခံလိုက်မယ်တတိယတော့မသေးပါနဲ့တတိယသေးအများကြီးဆုံးရှုံးနေတာအဲ့တော့တတိယရဲ့ကျွန်တော်အကူညီပေးလိုက်ပါတတိယရဲ့အဆောင်ရောင်နေတတိယရဲ့လူအုပ်တွေတတိယလိုပဲကျွန်တော်ကရမောင်းလဲတူတယ်ဆိုတော့ရုပ်ဖြတ်ပြီးကျွန်တော်နေသားကြီးစီသွားမှာအဲနေသားကြီးစီသွားတယ်ကွာမေကွန်းသုံးခုကသူကတိထားပြီးပြီသူကကြိုတင်ပြင်ဆင်သားပြီးပြီအဲ့ဒီမေကွန်းသုံးဟိုလဲရောက်ပေါ့နေသားကြီးမိတ်ကတ်ဒီပိုင်းနဲ့ရုပ်ဖြတ်ထားတော့သူ့ကိုတထေးကြီးလိုပဲထင်တယ်အဲ့ဒါနဲ့မင်းလာပြီလားတဲ့ငါမေးတဲ့မေကွန်းသုံးခုကိုမင်းဖြေနိုင်ပြီပေါ့တဲ့ကောင်းပြီတဲ့မင်းမဖြေနိုင်လို့ကတော့ဒီနေ့လေဘင်းပြတ်ပဲကဲနံပါတ်1မေကွန်းဖြေတယ်ရှင်နေသားမင်းပြန်မေးပါဘူးပါတဲ့ကဲဒီလိုဆိုရင်နံပါတ်1မေးကိုငါမေးမယ်ငါဘယ်တော့သိမလဲပြောစမ်းဘယ်လိုဖြစ်မလဲငါဘယ်တော့သိမလဲပြောစမ်းအဲ့တော့ဟိုကလောလကူကူပဲပြန်ဖြေလိုက်တယ်အရှင်နေသားမင်းကြီးရဲ့နှာခေါင်းဝမှာဝင်တွေထွက်နေတဲ့လေလေးရက်တက်သွားတဲ့အချိန်သိမှာပါပဲတရက်မှပူမနေရပါဘူးတဲ့အဲ့ဒီလေရက်တန်သွားတဲ့အချိန်ရှင်နေသားမင်းသိမယ်ညင်းလို့မရဘူးဒါအမှန်ပဲအဲ့သူလက်ခံလိုက်တယ်ကောင်းပြီဒါဆိုမင်းနံပါတ်1မေကွန်းဖြေပြန်မေးပေးပါငါကဘာဟိုတပတ်ပတ်အဲ့ဒီငါတကဘာဟိုတပတ်ပတ်ဘယ်နှစ်နာရီကြာမလဲဘယ်နှစ်ရက်ကြာမလဲပြောသားသူကတကယ်ပတ်တယ်မဟုတ်ပါသူပါဇက်ကလျှောက်ပတ်တယ်အဲ့ဒါကိုပညာရှိရဖြေရအရှင်မင်းကြီးကနေထွက်တာနဲ့အတူနေနဲ့လိုက်ပြီးတော့ကဘာကြီးကိုပတ်မယ်ဆိုလို့ရှိရင်အဲ့ဒီကဘာတစ်ပတ်ပတ်မိတဲ့အချိန်မှာ24နာရီရှိပါမယ်အရှင်မင်းမြို့သားမင်းကြီးကဘာတစ်ပတ်ပတ်တဲ့အချိန်က24နာရီကြာမယ်ဟာဒါလည်းဟုတ်တာဒါလည်းလက်ခံလိုက်ရတတိယမေကွန်းဖြေကဲမင်းဒီတခါမဖြေနဲ့ခေါင်းပြတ်လို့ပြန်မေးတော်မူပါ
ကဲကောင်းပြီငါပြေးမယ်အခုငါစိတ်ထဲမှာဘာဖြစ်နေလဲပြောစမ်းမပြောနိုင်မဲ့ငါတော့သူ့စိတ်ထဲမှာဘာဖြစ်နေလဲဆိုတော့ပြောခိုင်းတာလွယ်ပါ့မလားဒါမှလည်းဟိုကတော့အေးစီပဲအခုတဲ့အရှင်နေသားမရဲ့စိတ်ထဲမှာကျွန်တော်မျိုးဘာပြောပြောမဟုတ်ဘူးလို့ပြောမယ်လို့စိတ်ကူးထားပါလေဒါလည်းပန့်မယ်ဒါတော့ तू ကကလင်ကြီးလုပ်ပြီးတော့တော့မလုပ်ဘူးမှန်တယ်ဒီကောင်ဒီတစ်ခါပြောလို့ကတော့ तू ဘာပြောပြောငါမဟုတ်ဘူးလို့ပြောမယ်ဆို तू အပိုင်တွက်ထားတာအဲ့ဒါကိုမှန်အောင်ပြောနိုင်တဲ့အတွက် तू ကချမ်းသာပေးလိုက်အဲ့တော့မှ तू ရှင်းပြလိုက်တယ်အရှင်မျိုးသားမင်းတတိယဒီလိုမဟုတ်ပါဘူးဆိုပြောပြတော့မှတဏှာကိယုဏသက်စွာနဲ့ပြန်လွတ်လိုက်တယ်ဒီနေရာမှာတွေးတဲ့ခေါ်တတ်တာအသက်ကိုကယ်နိုင်နေတာဆိုတာဒီအတွေးခေါ်နဲ့ကယ်လိုက်တာတခါတည်းကကြတော့ကျွန်တော်တို့ကဒီနေရာမှာဒီခုနပြောသလိုအဖြောင်တွေးရတာရှိတယ်တခါကြတော့ဟိုတောင်ပြောင်တွေးရတာလည်းရှိတယ်တခါကြတော့ကျွန်တော်တို့ကဟိုညံစမ်းထုတ်ပြီးတော့ဟိုကိုကောင်းနဲ့ထုတ်ပြီးတွေးရတာရှိတခါတော့ကလူတယောက်ရှိတယ်သူကအုတ်ထုတ်ပြောင်းတယ်ချင်းလည်းမအုတ်ထုတ်နှလုံးဟိုအုတ်ထုတ်ရဲ့အပြည့်ပေါ့ချင်းထမ်းပြီးအုတ်ထုတ်သွားရောင်းအင်းရနေထွက်လာဘယ်တော့လာဆိုဈေးသွားရောက်မှာအိမ်နဲ့ဈေးကဝေးရွံ့နေရာလည်းအရန်ပူအရန်ပူတော့ဒီတောင်းကြီးကိုထမ်းလာတဲ့ခါကျတော့အကွင်းလည်းလဲရောက်ပေါ့ညောင်မင်းတပင်ရှိတယ်အဲ့ညောင်မင်းကသူအရန်မောနေအရန်မောနေတဲ့ခါကျတော့တခါလေညောင်မင်းကသူခဏနားပြီးတော့စောင်းလာတဲ့အုတ်ထုတ်ကလေးရင်ဘတ်ပေါ်တင်းမေးကနေပြော်သွားအိမ်ရလည်းထကြည့်လိုက်တော့သူ့ချင်းတော့နေမှာအုတ်ထုတ်တလုံးမှမရှိတော့ဟာဘယ်ရောက်သွားလဲပေါ့ဒါနဲ့ဒီလူကစာဖတ်တယ်တွေးတတ်ခေါ်တတ်အဲ့ဒါနဲ့ तू ကဘယောက်လဲကြည့်လိုက်တဲ့ခါကျတော့ညောင်မင်းပေါ်မှာမြောက်တယ်တယောက်တစ်လုံးစောင်းထားတယ်ဗျာအုတ်ထုတ်ကဲအဲ့ဒီမြောက်တယ်ခေါင်းပေါ်ကအုတ်ထုတ်ကိုဘယ်လိုပြန်ယူငါပြောသေးတော့မကျွေးနဲ့နော်အုတ်ထုတ်ဖို့တဲ့ဘူးကြသွားလိမ့်မယ်အဲ့တော့ तू ကစဉ်းစားမြောက်တယ်ကအတူခိုးတတ်တယ်ဆိုအဲ့ဒါနဲ့ तू ကမြောက်တယ်မြင်သာတဲ့နေရာကိုထွက်လိုက်ထွက်လိုက်ပြီးတော့ तू ကအုတ်ထုတ်ဆောင်လိုက်မြောက်တရားလည်းဆောင်ကြပြအုတ်ထုတ်ချွတ်တယ်ခေါင်းကုတ်မြောက်တရားလည်းအုတ်ထုတ်ချွတ်တယ်ခေါင်းကုတ်ပြတော့သူအုတ်ထုတ်နဲ့ရက်ခတ်မြောက်တရားလည်းသူ့လိုပဲအုတ်ထုတ်နဲ့လိုက်ပြီးတော့ရက်ခတ်အာအဲ့ဒီရက်ခတ်တာအိုက်တယ်အလကားပဲဆိုတော့ဆောင်ပြီးတော့သူလှုပ်ပလိုက်မြောက်တရားလည်းလှုပ်ပလိုက်အဲ့ဒါနဲ့ तू ကမြောက်တရားလှုပ်ပြတဲ့အုတ်ထုတ်ကိုကောက်ပြီးထွက်သွားဇလန်မပြီးသေးဘူးနောက်နှစ်20ကျော်ကြာတဲ့ခါကျတော့အဲ့ဒီအိုးထုတ်ရောင်းတဲ့အဖိုးကြီးရဲ့မိကအိုးထုတ်ဆက်ရောင်းရောင်းနေတဲ့ခါကျတော့သူ့အဖိုးလိုပဲသူကအိုးထုတ်တည်တယ်လားနေဘူးကြီးတည်းလာတော့အလဲကောင်းမှာညောင်မင်းသူ့အဖိုးတည်းပေးအိတ်ခဲ့တဲ့ညောင်မင်းရောက်သွားသူ့အဖိုးလိုပဲသူကမေးအိတ်သွားနိုးလဲလာအိုးထုတ်တည်းလုံးဝမရှိဘူးကြီးလိုက်တဲ့ခါကျတော့မြောက်တရားတယောက်တစ်လုံးဆောင်းတာအဲ့တော့သူကအေးအေးပဲသူ့ဘုရားသူ့ကိုတင်ထားတယ်သူဘုရားဒီဖြစ်ဖြစ်ဒီသူ့ကိုပြောတာပြောတာ तू စိတ်မပူပါဘူးအေးစိပဲ तू ဘယ်လိုလုပ်ရမလဲဆို तू သိအဲ့ဒါနဲ့မြောက်တွေမြင်သာတဲ့နေရာထွက် तू ကအုတ်ထုတ်ကိုချုပ်ပြီးခေါင်းကုတ်မြောက်တရားအုတ်ထုတ်ချုပ်ပြီးတော့ခေါင်းကုတ်ပြီးတော့အုတ်ထုတ်နဲ့ရက်ခတ်မြောက်တရားလည်းအုတ်ထုတ်နဲ့ရက်ခတ်အဲအုတ်ထုတ်နဲ့ရက်ခတ်တာမအေးဘူးဆိုတော့လှုပ်ပြစ်မြောက်တရားအဲ့ဒီချိန်ကျတကောင်းမလှုပ်မပြစ်တော့ဟာပြဿနာပဲသူဘိုးတင်ထားတာတမျိုးအခုပြဿနာတမျိုးသူဘိုးတော့ကဒီလိုပြင်မြောက်တရားလည်းလွတ်ပြင်မယ်ကောက်သွားမယ်ပေါ့အဲ့လိုသူဘာလို့မှမသိဘူးရှင်းနေတော့မှမြောက်တကောင်ပြေးစင်လာပြီသူတို့ကလက်ခနဲ့ယူသွားပြီးတော့မှသူနားကပ်ပြီးပြောသွားတယ်ကောင်လေးကောင်လေးတဲ့မင်းမကြီးပဲအဘိုးရှိတာမဟုတ်ဘူးနော်တဲ့ငါတို့မှလည်းအဘိုးရှိတယ်ဆိုတာမမေ့နဲ့တဲ့အဲ့တော့တွေးတာလေးတွေပေါ့နော်တခါလေးကြတော့ကျွန်တော်တို့ကဘောပေါ့တခါလေးကြကိုယ့်ဘက်ကတွေးရတာမျိုးတွေတခါလေးကြတော့ဟိုသူများဘက်ကတွေးရတာမျိုးဒါနဲ့ပတ်သက်လို့ကျွန်တော်ကဟိုအဖြစ်ပြက်ကလေးတစ်ခုပေါ့နော်တခါတော့လူတစ်ယောက်ကရန်ကုန်ကနေပြီးတော့ပဲခူးကားမောင်းသွားကားမောင်းသွားတော့ထောက်ချံရောက်တော့ကားကိတ်မှာကိုကိုပြောင်းမှာမိုးလေးကဖွဲ့ဖွဲ့ရွာရွာနဲ့လူ၃ယောက်ကားဆောက်ကားဆောင်နေတဲ့ခါကျတော့ तू อ่ะအဲ့ဒီ3ယောက်နားကိုကြီးလိုက်တဲ့ခါကျတော့ကားမင်းယောက်နဲ့ကြီးတော့အဲ့3ယောက်ကတယောက်ကအဖွားကြီးတယောက်ကသူနဲ့ရွယ်သူမျိုးသမီး
tu ni jadi amusan dia. Anak kau belok cila dia kaji lo. Dia juga ada kena sejauh ni dia pergi jamai cuti. Nau dia juga, miba tu bom dulu kue dulu. Tu ni ngaji uli. Ani ni lala dusiana aku madu. Nau dia juga lo tu tengah je. Tu saya tu kaji lo ngaji kuni belok enjang ni kama tu. Kah ni lagi mampu thale tengah je. Tapi ni tu mau lah dek, piang alip je. Nau mah pinang gua bau, bi mah tak kau meba. Eh, tunggu mah tu, caya gua berdiri dua lalu ya. Tunggu solong diri lalu ya. Belu diri mana? Apa yang diri dua mah solusi no? Tu alu mui tidak dulu. Tunggu ni dia lalu diri dua mah solusi no? Biar dia pih. Tu tengah jam diri dua mah solusi, apa yang alu mui tidak ya? Eh, jangan tapi ni jangan di lalu meji lagi. Menu dah soye. Hello, lom. Tengok apa dia? Cenowah le, cenowah buah macam aci ya buah le, buah aci le. Aci macam ni buah tiri dan aci dua le. Cenowah le aci kok buah le? Dah jauh belum? Miba tu mau beli dua. Kau dah le? Ni ni ya ya. Cenowah ida le, cenowah tamu pun naik. Cenowah sih sih macam ni. Cenowah ida le, cenowah tengok apa macam ni. Kau le? Eh, main sudah main main apa semua, no? Tengok jauh. จันโอ้อะไรอเมียฮาจูสาวเนี่ยปลายดาเสียชีเลยจันโอ้ดาส่วนเนี่ยอัตตะคนนั้นเสียพายุจันโอ้มาท้าเกณฑ์ไหนลูกแต่จะช่องยืนชีเลยจันโอ้ที่พายุเสียกันเสียวอเมียบุมาพิมาจันโอ้ที่พายุเสียกันเสียวอเมียบุมาพิมาจันโอ้ที่พายุเตะกูเกียร์ละแต่ลูกตาเนี่ยตามไหมจันโอ้ที่พายุเตะกูไหมเอาเดียวกันจันโอ้เราตั้งเงินเชื่อเชื่อเลยเพราะว่ามาตั้งเงินเชื่อเราเก่าเนี่ยป้องพ่อสามไม่ชิวเลย ตั้งเงินจริงๆเลยกองทุนเสียแต่ถ้าจะจันโอ้ตั้งเงินจริงมาส่งลงไหนจันโอ้ตั้งเงินจริงเอาไปขอบ้างไหมเอ้ยไม่รู้ด้วยขอหรือไม่รู้มันสู้เที่ยวกันหรือเปล่าเลยจันโอ้ตาสู้ยังเนี่ยจันโอ้กาลีมองดูไหมตุลุนายเอาเด็กกาตายมีเยอะไหมต่อเลี้ยวส่วนหนึ่งไหมปีไอต่อเลี้ยวจันโอ้อยู่ด้วยไหมปีเราจันโอ้ตั้งเงินจริงตั้งเงินจริงเอ้ที่กาต่อเลี้ยวอยู่ด้วยไปหรอหน้ามันจะเป็นอะไรไปงานรอดที่มาอันนี้นะคำมีนี่เลยบารมี ตัวเราดิลูกพี่เชื่อไหมเนี่ยเราดูพี่เชื่อมุมพี่เชื่อนิวเปลี่ยนจิตเลยเด็กค่ะแต่ยังก็รู้กูตั้งยากูตั้งยากพี่เชื่อเนี่ยประตูมันเลยประตูอุดอยู่อ่ะมาประตูอาจจะจะเกี่ยวรู้ได้รู้ได้กูมาชีเลยตีนยังเลยเนี่ยกูมาเนี่ยกูกำลังเนี่ยเทน่ากูบาดากูส่งพี่ลูกไก่เนี่ยดูจีบเออประตูมามาเนี่ยรู้เลยมาเบียดอ่ะประตูมามาเนี่ยรู้เลยมาเบียดอ่ะ ทุกต่อเลยเว้นเว้นที่อยู่ดีอะกูเลยมันเนี่ยนะตัวบ้านเลยจูสี่สิเดะน่าสงสารเงี้ยพี่เชนิวโรจันโอรูดูอยู่ใจเดะส่วนเองแล้วคำละแต่เว้นเว้นที่อยู่ดีเลยเนาะแต่ในปัจจุบันเนาะดูให้ขอเลยทำยองดูเลยบ่เนาะทำยองดูเลยบ้านเลยสิแต่ข้าเลยจันโอรูอะจันโอรูทำอันนี้ดูนี่เลยดูเดีย แต่ไม่รู้จะได้พี่ไปหรอไอ้ไม่สักพี่สักเดียวสวยไปหรอที่ไอ้ตัวเองลุ่มยาวมาตัวนี้ไหนเนาะแต่ข้าจะตุ้งยาท้องอันนี้เลยไปตัวยาอะไรสิไอ้ตุ้งยาท้องตัวยาเลยตัวเล็กคู่จันทร์เบี้ยวจริงแต่ข้าเราเด็กคนธรรมดาเดียวสิไอ้เด็กคนธรรมดาเดียวจ้าบุมาบ้านเนาะมีการมาเด็กคนภาษาอังกฤษรู้จักบ้างมีเทือกจ้าบ้างไอ้เราไม่สอนนั่นไม่เอากูยี่ตองเลยตัวธรรมดาที่ว่าเนี่ยสีว่าชาเลยดูพี่เลยด้วยไม่สอนนั่นไม่เอาดูกูยี่ฮะ
ยอดดามเนี่ยเป็นสิ่งละช่วยเป็นสิ่งเดียวโน้มโมบูงูเป็นสิ่งเดียวโมบ่าวจะโน้ดามีเมตตาเป็นสิ่งละหกบาทเลยแต่จะโน้ดามเป็นสิ่งเอ้ยเมนยูได้เลยสุดรอดขาดเลยต้องกูจะลงไปเลยถ้าจะโน้ดมูลาร์นพัฒนามาไปเลยบ่มีถ้าอินเทอร์เน็ตมาทำยังตุยท่าเรือเลยจะโน้ดพัฒน์มีรึไม่พีเดียวที่เขาจะมาเอ็นจันตัวอะไรไม่มาเปล่าฮะไม่มาเราที่มาช่วยลงยากันไปมวยลงยากันไป ไม่มาเลยเชื่อจริงเชื่อจริงรู้ว่ามันละเลสโซรู้ว่ามันละสกุลจริงนะจำเนี่ยไม่มาพี่ทงนั่นเนี่ยตัวเด็กขาดเลยสักสุดโตประตูว่าโตปีไรจ้าเลยเนี่ยสาวนั่นไม่ละพาพี่ลูกปีไรจ้าเลยเนี่ยสาวนั่นไม่ตัวบอลลูบิโอรู้เลยเนี่ยสาวนั่นไม่บอลลูบอลละเลยบอลลูบิโอละฮ่าชกเจ๊กันโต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 ไม่น่าไม่เชื่อไม่ไม่ไม่ไล่แค่สบิโรเด็กขาดตัวไม่มาเข้มเชิดเนี่ยขอว่ารู้ว่าพี่วันนี้รู้ใช่ป่ะมอจีเดอ้างงงมึงจิ๋ว
อะไรเนี่ยไม่มาเปลี่ยวไปแล้วดันดีดีดันดีดีเฮ้ยสุดท้ายเปลี่ยวไปแล้วตัวมีการสั่งอ่ะพอหมอตัวเราเด็กขาดแล้วเอามากระบาดส่งเจ้าหนี้ไปปลงส่งมีแต่เปลี่ยวจ้าแล้วฮะเปลี่ยวแล้วจ้าเด็กเขาตัวมาเปลี่ยวแล้วฮะทุกข์ว่าไปงั้นไม่มาว่าไม่มีแต่เปลี่ยวจ้าแล้วอีตัวมีเช่นน้องเราทุกข์ว่าไปมันเนี่ยสาวนี่เลยสาวเนี่ยสาวง่ายจีเออดีมาว่าไม่มาอยู่งั้นมีสาวนั้นไม่กูยิ่งดาวไม่สุดมีสาวนั้นไม่จะน้องกู
เอว่าแม่ธรรมอาชีวะเนี่ยลูกไก่ซ่าได้กองสรงาดีคาแล้วกุญญาอูมาบ่กว่าเอ้อันเนี่ยคาแล้วมิ่ส่งน่ะแม่อ่ะมิ่แท้งงบด่าแม่ๆมาล่ะตะหมองมิ่ผิดเออตะกุตมะติชาจี้ไปတော့ဟုတ်ပါတယ်ဟုတ်ပါတယ်ဟုတ်ပါတယ်လေဟာမင်းကွာရွှေနဲ့တော့မင်းယူသားတယ်ငွေနဲ့တော့ယူသားတယ်မင်းမိမနဲ့ကြလုံးဝမယူသားဘူးတော်ပြီမင်းကအဖက်မလုပ်တော့ဘူးတော်ပြီတော်ပြီမင်းကစကားမပြောနဲ့တော့မဟုတ်ပါဘူးမြေဆောင်မှမင်းကျွန်တော်ရှင်းပြတာလေးငားထောင်ပါဦးကဲပြောပြန်ပြန်ပြောဒီလိုပါတဲ့ကျွန်တော်မဟုတ်ဘူးပြောရင်တဲ့မြေဆောင်နာမည်ကထန့်ငုံဦးမယ်တဲ့ပြီးတော့ပြအောင်မယ်တဲ့မိုးရေကိုဖြစ်နေဦးမယ်ကျွန်တော်ကမဟုတ်ဘူးပြောလိုက်မယ်တဲ့ထန့်ငုံဦးမယ်တဲ့ไอ้กาจรมาซั่วทุบတော့ကျွန်တော်မိမဝေါ်ဝေါ်မဲမဲကြီးပြတယ်အဲ့ကျမှဟုတ်ပါတယ်ဒါကျွန်တော်မိမဘာလို့ပြောရင်တဲ့မင်းယူသားတယ်၃ယောက်စလုံးယူဆိုကျွန်တော်လုံးမကျွေးနိုင်လို့ပါအဲ့တော့ကျွန်တော်လည်းတခါတည်းအစဉ်ပြေသွားအောင်မြေဆောင်နှမင်းနဲ့အလုံးမရှိအောင်ကျွန်တော်တခါတည်းပြောလိုက်တာပါတဲ့ခွန့်လို့ပါတောင်းမြောင်းတွေးလိမ့်တခါတော့လည်းဒီလိုပဲပွဲစိတ်နဲ့နှံကောင်ကြားဘူးလိမ့်မယ်သူငယ်တန်းဖတ်စာပုံပြမှာပွဲစိတ်ကပြောတယ်နှံကောင်နဲ့မင်းမိုးလင်းစာရှာတန်းတော့တဲ့မိုးရင်မိုးရွာတို့ကအစာရှာလို့မရဘူးတဲ့မင်းဒုက္ခငတ်သွားမယ်တဲ့အဲ့ကြငါးစီမလာနဲ့ငါမင်းကိုလုံးဝမပေးဘူးနှံကောင်လက်မခံဒီလိုပဲသူကသူကလေးရိုက်မိုးရွာရွာလဲရွာရောစားပြရမရှိဘူးပွဲစိတ်ကတော့ပွဲစိတ်ကသူပြောထားတဲ့သဘောထားအတိုင်းပဲနှင်ထုတ်လိုက်အဲ့ဒါနဲ့သူငရမ်းဖက်ကမှာတော့ဒီမှလည်းပြီးသွားတယ်။နှံကောင်ကဒုက္ခရောက်ပြီးတော့မိုးရွာထဲမှာဒုက္ခရောက်သွားတာ။ဒါမှလည်းမပြီးဘူး။တောင်မြောင်းအတွေးလေးမှာတော့သူကနှံကောင်ဘယ်သွားလဲဆိုတော့တလေးဆန်ကူညီဆောက်ရှောက်ရဲ့အင်းကြီးသွားတိုက်နေဗျာ။ဩဂရာကြီးခင်ဗျာ။မိုးရင်းတော့ကျွန်တော်ကခြေထောက်နာနေလို့ကျွန်တော်အမေကနေမကောင်းလို့ကျွန်တော်ကပြုစုဆောက်ရှောက်နေရတော့အစာမရှာနိုင်ဘူး။ဒါကြောင့်ကျွန်တော်မိုးရင်းစာမရှိဘူး။ကျွန်တော်ကအဲ့ဒါကြောင့်တလေးဆန်ချင်းချင်းရိုင်းမင်းမလားလို့ဆိုပြီးတော့ကျွန်တော်ပွဲစစ်ကိုသွားအကူညီတောင်းတယ်ပွဲစစ်ဆိုတဲ့ကောင်တလေးဆန်ချင်းရိုင်းမင်းကူညီလုံးဝမရှိဘူးတလေးဆန်ကြီးလုံးဝမရှိဘူးဒီကောင်ကျွန်တော်မောင်းထုတ်ပြလိုက်အဲ့တော့လူချင်းမင်းတို့အသင်ကကျွန်တော်ကူညီဆောက်ရှောက်ကြပါဦးကျွန်တော်စားတော့အောင်ဖြစ်နေပါပြီဆိုအဲ့တော့မှတခါလေကူညီဆောက်ရှောက်ရဲ့အသင်ကသတင်းစာ conference ခေါ်လိုက်ဂျာနယ်လေးခေါ်သတင်းစာလေးခေါ်အကုန်လာအဲ့တော့မှတခါလေနှံကောင်ပလီစီ60ရှောက်ပြောပြောလို့ပြောသတင်းစာတွေကရေးဂျာနယ်တွေကရေးလိုက်တဲ့ခါကျတော့ဟာအဲ့ဒီနှံကောင်ဝိုင်းကြီးတနာပြီးတော့နှံကောင်ကူညီဆောက်ရှောက်ရေးအသင်းကြီးထူထောင်သင့်တယ်ဆိုသတင်းစာတွေရေးဟာတခါလဲသတင်းစာလောကကြီးတစ်ခုလုံးဒေါ်လာလေးလှမ်းချလိုက်တာနှံကောင်ကတန်းကျွတ်တတိဖြစ်သွားဟိုကောင်ပွဲစိတ်တလိစ္ဆာန်စိတ်လုံးဝမရှိဘူးတလိစ္ဆာန်ချင်းရိုင်းမင်းကူညီစိတ်မရှိဘူးဒီလိုကောင်မျိုးတလိစ္ဆာန်လောကမှာမရှိသင့်ဘူးလားဒီကောင်ကဲတဲ့ဘာပေါ့မလို့ကဲနဲ့သွားပေါက်တော့ပွဲစိတ်ကမိုးရည်ထဲမှာလမ်းပေါ်ထွက်ပြေးရတယ်တဲ့အိမ်လည်းပြူသွားဒီပုံပြင်လေးကိုကျွန်တော်ကဒီမှာရက်လိုက်ရင်မကောင်းတဲ့ကောင်ကောင်းစားပြီးတော့ကောင်းတဲ့ကောင်ကဒုက္ခရောက်တယ်လို့ဖြစ်သွားမှာပေါ့အဲ့တော့ကျွန်တော်ထပ်ပြီးတော့ဆက်ပြရစီအဲ့လိုဖြစ်တဲ့အခါကျတော့ပွဲစိတ်လောကတစ်ခုလုံးဒီတည်းကပြန့်နှံ့တော့အဲ့လိုပြန့်လဲပြန့်နှံ့တော့နိုင်ငံကြပြန်ပေါ်စိတ်ကကြားသွားအဲ့နိုင်ငံကြပြန်ပေါ်စိတ်ကနိုင်ငံကြပြန်လာတဲ့ကောင်ရဲ့ချောကလက်ထဲရတော့ဘောင်းမီအိတ်ထဲအင်းကြီးအိတ်ထဲပါလာဒီကောင်နိုင်ငံတကာရောက်လာတော့ဒီကောင်အတွေ့အကြုံရှိသွားတိသွားဟာဒါတို့မီဒီယာနဲ့တိုက်တာကွာမီဒီယာကိုမီဒီယာနဲ့ပြန်တိုက်ရမယ်အဲ့တော့သတင်းစာရှင်းလင်းပွဲပြန်ခေါ်တယ်တခါလဲသတင်းတောက်တွေတခါလဲချန်နယ်လေးတွေပြန်ခေါ်လူချင်းမင်းတို့ခင်ဗျာလူချင်းမင်းတို့ခုနနှံကောင်ထူထောင်ရေးသိကြီးလှုပ်လိုက်ပြီးတော့တလေးဆန်ဟောစိတ်မရှိဘူးဆိုပြီးတော့ပွဲစစ်ကိုနှင်ထုတ်လိုက်တဲ့အတွက်ပွဲစစ်ကဒုက္ခရောက်နေဒီလိုမဟုတ်ပါဘူးဖြစ်မှာတကယ်တော့ပွဲစစ်ဆိုတဲ့ကောင်တွေကဘဝစတွေကတည်တဲ့အထိတကုတ်ကဗ
บาสิเดี๋ยวมาบาอยากจะมาขันมาตีตัวอะไรก่อนมีหรือวะมาอยู่ยังไล่จีบ้าถ้าบัวสิเดี๋ยวบัวสิเดี๋ยวลุลุเดนี่ตัวเบี้ยแต่ตอนนั้นลุลุไปตีตัวอะไรก่อนงานงงตัวยิ่งลุกงงมีวะบาลุมามาลุเป็นเนี่ยเช่าไปรอกะลียายไปรอตะเชนสูนี่เด็กก่อนแล้วลุมาลุเป็นก่อนวะทุกข์ยากแบบมาสามวันลุลุไปรอทุกข์ยากเดือดสูนอ่ะถ้าเดี๋ยวนี้ลันจ้าบาตลาขมยา พ่อเขาเด้เจ้าหนูมาตัวนี้ถ้าเจ้าหนูเปลี่ยนไปแล้วจำมาไหมโก้เสกุเลยเจ้าหนูวันชาติจำมาไหมตู้เจ้าหนูอิมยาสาวไปเลยนั่งงงจุดเอาไว้ดีนี่เราเช็ดดิ้งไรบ้างไหมดียามุงเรื่อยเจ้าหนูจูสีเด่นเนี่ยตรงไรบ้างไหมสุบรอเปลี่ยนพี่เช่นไรเด้ต้องเปลี่ยนด้วยเลยเจ้าหนูว่าตะขาตะกู้ดองมาบ่เนี่ยตุ้มยาสิวดองอ่ะด้วยได้เอาเลยเจ้าหนูด้วยอ่ะตะขาเจ้าเราจะกวาดจอดด้วย แต่ว่ากูจะก็แชร์มีเบี้ยเกินทำไมไอ้แต่ก็แชร์เอาจูบีโร่ก็ดูได้ไหมสุดเนาะยี่จินได้เพียรอะไรมาดูไม่เนาะพาเบี้ยมาไม่ได้เพียรเลยแต่การว่าไม่เกินเนี่ยจอนี่ตั้งยี่จินเนี่ยเอาสิจอนี่เอาเบี้ยเลยไม่เกินไม่เกินเลยมาดูสาวดูคุ้มเบี้ยวีกว่าเลยหาว่าเลยไม่เนี่ยดูจีดีดูเนี่ยรู้ว่าเช้ากูตีวีกูเบี้ยอะไรเดี๋ยวไม่ทราบเลยหาหัวละกว่าหาตีจ้าเลยงานดีอันรู้สั้นเลยนะจ้าวีไม่มีอุสานจีเลย อันนั้นเนี่ยไม่แก้ทาร์เรตบริจาคเงินสั้นจีไหมเลยไอ้กองเอ็มพีอาร์ล่ะเอ็งเลี้ยงเอาไปลูกประมาณตัวเดียวไม่รู้ด้วยไม่มีผู้จองเนี่ยมาลุลุฮะไม่ได้ไม่ได้ลูกเวชกูจะนอนตีวีเลยฮะไม่ไปมาตีสิเนี่ยโยโย่โจรานเนี่ยเสียมบูยุบะฮะไม่บูตองลูกเสียนโจรลาเป็นออกมาเลยคาร์เรตพาลูกผู้เลยพาลูกมาเลยวะเนี่ยงาโจรลาเราเป็นแล้วเดี๋ยวโจ้เนี่ยอะกู รู้ว่าเชื่อกูตีวิลูกเปลี่ยวเลยแต่เนี่ยโดนอะไรเสียเป็กเนี่ยทุบไปเลยนะฮาเดฮันจ้าวะรู้ว่าเชื่อกูตีวิลูกเปลี่ยวเลยแต่เนี่ยโดนอะไรเสียเป็กเนี่ยทุบไปเลยนะฮาเดฮันจ้าวะรู้ว่าเชื่อกูตีวิลูกเปลี่ยวเลยแต่เนี่ยโดนอะไรเสียเป็กเนี่ยทุบไปเลยนะฮาเดฮันจ้าวะรู้ว่าเชื่อกูตีวิลูกเปลี่ยวเลยแต่เนี่ยโดนอะไรเสียเป็กเนี่ยทุบไปเลยนะฮาเดฮันจ้าวะรู้ว่าเชื่อกูตีวิลูกเปลี่ยวเลยแต่เนี่
ปูซาไล่แต่คาจรดิกอมอเตอร์ไซค์เนี่ยชอบเลยนี่แม้ตอจะเยสกันยอมไปซื้อยอมไปซาเล่ป้ามาหมดตังเงินนี่ชอบเลยแม้ตอบีมวยไปอยู่สรอะพี่ยิงไงล่ะตะเต็ดตองจาอีอะกูดิลิวะเจกูตีบีสรอะนี่แหละอะพี่อ่ะง่าโหชิชิ้นเว่ไปแม้เปียวบ่าล่ะฮ่าเตหันจาล่ะดิลิวะเจกูตีบีสรอะเตซ่าล่ะอะน่ะสันตะชินเนี่ยไอ้หลุดออกไม่เปียวน้องนี่มันเนี่ยโมเลยเนาะตูบลุสันตะมันเลยชอบเอาไปจี้แต่คาจร ตัวเรียกว่าเมียเวนี่จ้ะทวดนี่จ้ะปุษมัยยะลาบาลีอ๋อไอ้ปุษมัยนี่ตู้อ๋อตะคาเนี่ยปุษมัยยี่มันตู้ปี้ตัวปุษมัยปุษมัยนี่ปุษมัยยี่ลูกเวชกูจะนอนตีนี่เนี่ยฮะปุษมัยยี่เนี่ยสิเมียนน่ะเป็ดตัวคลีชิมันทุเท่าทันชาคลีปะคงเลวกันคลีเอ๋ไม่ฮะลีเนี่ยอู้เย่ลูกเวชกูตีบีสุดอกว่าเนี่ยมันทุเท่าบ่าวอู้อู้เทเปรูเวขอไล่บากว่า เราด่าตะกั่วจ่อบ่เนาะดาลีอ่ะตะกั่วจนเราแชมป์มีเปล่าเลยแต่ไอ้ตัวนั้นตะกั่วจ่อต้องกั่วจ่อเลยอ่ะเฉยไม่ชี้รู้จังมาเปล่าเราตะคาทีนี้จ้ะเราจนเราอ่ะดีลูกบาลีอินเทอร์เน็ตมาด้วยลูกไม่ย่าเลยอ่ะมีเลยด้วยอินเทอร์เน็ตมาจนเราดาลีตะคู่พาไปกูได้จิด้วยลูกไม่อ่ะเราจนเราด้วยลูกไม่อ่ะดาลีจนเราเลสซั่นกันไปเกจิงไอ้ด้วยจิดาล่ะมาโอ้ตัวอ่ะไม่ด่าบาเลยยอกจ้าเลยไม่มาเลยจ้องตัวอ่ะ เนี่ยไม่อาจจะได้เปลี่ยวบ้างจันทร์เราประมาณปีนั้นเราไม่ใส่มาเนาะทุกทุกเป็นเจ้าพระองค์เนี่ยตัวลงมาไม่ใส่นั่งงานยาเนาะตัวนั่งงานยาเปียดนะเจ้าจ้าเจ้าหาเลยอัตตันเนี่ยเสียอยู่มาเลยองค์ที่จะลงเนี่ยตัวเลยเลยลงยาเราจีเลยเลยสังเลียติดตัวเลยบาปยอมมันดีลงจีเลยเนี่ยสังตีเลยเนี่ยบาปยอมมันดี อาจจะต้องใจเย็นๆแต่กามาเลยเอริยาวจะดูยินดีเนี่ยดูว่าวีเลยอาจจะมาสู้เรื่องสิเลยทั้งเนี่ยเช่นมาชูมีอันนี้เลยอ่ะมัวเรียสักคนเลยสิเลยแต่ยังยาวจะเดียวว่าอาจจะต้องใจเย็นมาดูยินดีเนี่ยดูเลยยาวจะเดียวกว่าเลยอาจจะลีเดียวมาพยายามดูเลยลงไว้ไม่รู้ชูมีอันนี้รู้อะไรบ้างพับยังไม่ได้
ကျွန်တော်ထင်တာတော့အသက်40မှာယောက်ျားတယောက်ကအလုတ်အကန်ပညာတွေပြည့်စုံအသားကျသွားပြီအဲ့ဒီချိန်ကသူ့ဘဝအတွက်အကောင်းဆုံးချိန်ပဲအဲ့လိုအချိန်မျိုးကယောက်ျားကိုယူသင့်တယ်ဒါများပြောသလားဗောဒီကျွန်တော်လည်းတွေးတော့မယ်အသက် 60岁月要多的，这边地较近的多大皮的，多少的，米不长那边，几个地大的那边，他多的。你看大把的做，每个里的表的，每个里表啊的，阿在17岁月嘛的，宝龙的龙的多的，都闹嘛的，路那十年要阿在等来你多大呗。 อัตตะ28ปีอายุแล้วยောက်อ๋อเด้ตูหาบ่หลีบ่ผิดตัวชาเด้ตูนอกมา12ปีจั่นเนาะเด้อัตตะ38ปีแล้วยောက်อ๋อเด้ตูหากောက်ตีบ่ลงผิดตัวชาเด้ตูนอกมาเตียวไปสิเด้อเอริเตียวก็เลยอภูยิผิดเน่เด้เอริอภูยิอ่ะตูนานาเนี่ยวุ้ยๆย่องย้ายโดดล่ะเว้อัตตะ38ปีแล้วยောက်อ๋อเด้ อัตตะ40ปีเนี่ยแหละยောက်อ๋อเด้เอริเหม็งมาเป่งปองบ่ลงผิดตัวชาเด้ยောက်จ้าเนี่ยอ่ะเด้ตู้เป้กูเป้ยောက်มาซะโลอะแท้ตันปุ๊บถုတ်นี่รอดล่ะเว้อัตตะ50ปีเนี่ยอายุยောက်ดอเด้ดาတော့แท้ไม่เปล่าหรอกไม่ป่าหรอกเนาะบาผิดบามาไม่ติดหรอกอะแล้วดาลีนี่ตุ้ยเสียลีเด้บ่มากูตุ้ยพี่แล้วสิ้นซ่าดาลีเปาะดัดเด้ดูซุนเนาะดีอุ้ยลีเด้อ่ะ ลาบาเลยอะแล้วจนดิกนี่ပြောจินน่ะอะสาผับบาตุยบาดีแต่มาจนนอกซุงนี่กงจุกกะเปียเล่ตะบုံเนี่ยนี่กงฉုတ်ไปเล็ดส่องไปแก่จินมาเลยดีกะเปียเล่ก็ตัวโลกอีมาจนเราเนี่ยยောက်ลาเนี่ยตะคาสีบัวเนี่ยชากูตะลั้นเนี่ยเหม่อลิ้นเจ็ดเนี่ยชายงช้างนี่ยาตะคาเนี่ยกูช้างเนี่ยบาตะคูมาไม่อยากตะคาที่ฉิยาเราไม่ด้วย ဒါပေမဲ့စိတ်ပြည့်ပြီးတော့ကိုဘောကကိုပြန်မသွားနဲ့တခုခုတော့ရအောင်ယူပြီးတော့မှပြန်မှာဆိုတော့အတွေးမြင်လေးပေးထားတဲ့ကဗျာဆရာတယောက်ကကဗျာလေးတပုတ်ကျွန်တော်ရွတ်ပြတနေကုန်ယုံရှာခြေရမြမတွေ့ယုံမမိတာကြောင့်ကြုံမိကြုံရာခူးပြုတ်ချက်စူဖို့ရတဲ့ဝေးကျွန်တော်တို့တွေဟာယုံရှာတယ်ထို့တူပဲယုံလို့ပဲ မျောလင်းချက်တွေငွေကြေးတွေအောင်မြင်မှုတွေစီးပွားတွေရှာကြတခါကျဗမာရှာလို့မရဒါပေနဲ့အလဟတတော်အိမ်မပြန်ပါနဲ့ဘယ်ကလာမှမသိပဲဘယ်ဟုတ်ပြန်မှမသိပဲနဲ့အပြန်မှာတော့ကောင်းမှုကုသိုလ်တွေကိုနဲ့အတူယူသွားနိုင်အောင်ကြိုးစားကြပါကုသိုလ်ကောင်းမှုတွေကိုနဲ့ပါသွားအောင်တတိရှိရှိနဲ့ယူတတ်ကြပါစေကို့ဘဝကိုတိုးတက်အောင်မြင်ပျော်ရွှင်ငြိမ်းချမ်းအောင်ဖန်တီးနိုင်ကြပါစေ สามยามๆผัดไปตุยดักขอดับไปแล้วหลูริโอก้องโจปิゅ่นနိုင်တဲ့သူတွေကြောက်ဘောင်းရဲ့ဂုံကိုညှင့်တင်နိုင်တဲ့သူတွေဖြစ်ကြပါစေလို့สุมงกองตอยนี่กงชุบออกไปเลยอารมณ์ชื่นชื่นมา